ໂອ້ ມາແລ້ວເວີຍ ຖາມດ່າຢູ່ມື້ຄືນ. ພັກ ຫາແຟັບຫາຫຍັງໄປຊັກຫົວອອກນະ. ຜົງຊັກຜ້າເປົ່າປູນຈີນເຂົາເຮັດມາຢູ່ບໍ່ຊຸມື້ນີ້. ເພາະຊັ້ນກະອີ່ຫຍັງ ໝາກອັນນ້ຳແທ່ງມັນນະ ທຸບໆໆ ຊັກອອກ ພວກສົກກະປົກ. ສິລະປະເພິ່ນວ່າ ເອີ ລ້ຽງເຫົາ. ຕອບຄຳຖາມຈາກແທັກຊີເບາະ ທີ່ວ່າມີໃນພະໄຕປິດົກເຫຼັ້ມໄຫນ ສະຫວັນໄມ່ມີກະເທີຍ ຫຼື ອັນ ນະລົກກໍບໍ່ມີ ສະຫວັນກໍບໍ່ມີ ພົມມະໂລກກໍບໍ່ມີເດີ ຫຼືວ່າກະເທີຍໄມ່ອາດສາມາດບັນລຸທຳໄດ້ໃນຂະນະທີ່ມີຊີວິດຢູ່ ຢູ່ໃນພະໄຕປິດົກເຫຼັ້ມໄຫນ? ຢູ່ໃນອະພິທຳວ່າດ້ວຍໝວດແຫ່ງພະບຸກຄະລາບັນຍັດ ໄປອ່ານເອົານະ ກະເທີຍຫ້າມບວດຈັ່ງຊີ້ ຢູ່ໃນພະປຸກຄະລາບັນຍັດເດີ ໄປອ່ານເບິ່ງໃນຫັ້ນ. ໃນໜັງສືເຫຼັ້ມນັ້ນມັນດຶງຖອດອອກມາສະເພາະອະພິທຳເຈັດລ້ວນໆເລີຍ. ແຕ່ວ່າບໍ່ແມ່ນ ຖ້າຊິພູດເຖິງວ່າແລ້ວ ຄົນທີ່ສະແດງອະພິທຳເຈັດໄດ້ ມີພຽງພະພຸດທະເຈົ້າເທົ່ານັ້ນ. ສ່ວນພະສາວົກທີ່ສະແດງນັ້ນນະ ຮຽກວ່າໄມ່ລະອຽດ ໄມ່ແຕກສານ ແຕ່ວ່າກໍໄດ້ແນວທາງຢູ່ເດີ. ພະທຳບົດນີ້ບໍ່ໄດ້ສະແດງທີ່ໂລກມະນຸດ ສະແດງທີ່ດາວະດຶງ ທີ່ສະແດງຢູ່ແທ່ນພັນທຸຂະພົນສິລາອາດ ໃຕ້ຕົ້ນປາລິສັດ ທີ່ສະແດງ ທີ່ພະພຸດທະເຈົ້າສະແດງທຳບົດນີ້ ໝາຍເຖິງທັງເຈັດບົດນັ້ນແຫຼະ ຈຶ່ງຮຽກວ່າອະພິທຳເຈັດ. ໃຫ້ໄປເບິ່ງໃນ ມັນເປັນເຫຼັ້ມຂອງມັນຢູ່ແລ້ວດອກ ອະພິທຳເຈັດ ໜັງສືເກົ່າຕັ້ງແຕ່ພິມສະ ພ.ສ. 2475 ນັ້ນແຫຼະ ເພິ່ນສະແດງໄວ້ ຖືວ່າ ຖ້າເຮົາຫາສຶກສາມານີ້ໂດຍພາກປະລິຍັດນີ້ ມີໜັງສືອັນນີ້ແຫຼະ ລະອຽດກວ່າໝູ່ແລ້ວ. ອັນອື່ນໆກໍບໍ່ລົງຕົງເຕງ ບໍ່ເຂົ້າຂ່າຍຄວາມຈິງປານໃດ ແຕ່ວ່າກໍບໍ່ໄດ້ປະໝາດ ຖືວ່າເພິ່ນນຳຮ່ອງໃຫ້. ແຕ່ວ່າຖ້າຢາກຮູ້ຈິງນັ້ນ ປະຕິບັດເອງ ເຖິງເອງ ເຫັນເອງ ຮູ້ເອົາເອງ ຕົງນີ້ຫາຍສົງໄສເລີຍ. ນັ້ນແຫຼະ ເຮົາຈຶ່ງບໍ່ສະແຫວງຫາຄູບາອາຈານທາງໃດອີກ ເພາະວ່າຄູບາອາຈານໃຫຍ່ນີ້ຄືຫຍັງ? ກາຍຂອງເຮົາເອງ. ກາຍນີ້ເປັນຂອງຫຍາບ ແຕ່ວ່າສ້ອນຄວາມລະອຽດຢູ່ໃນຫັ້ນ. ກາຍນີ້ຈິດເຂົ້າມາຄອງ ຍຶດເປັນໂຕກູຂອງກູ. ຄົນສ່ວນມາກສະແຫວງຫາທຳມະນອກກາຍ ໄປຫາຄູບາອາຈານນັ້ນນີ້ ໄປຍຶດເອົາຄວາມຮູ້ຈາກຄູບາອາຈານ ໄປຍຶດເອົາຄວາມຮູ້ຈາກຕຳລັບຕຳລາ. ຕຳລັບຕຳລາ ຫຼື ຄູບາອາຈານ ເພິ່ນກະເປັນແຕ່ສິ່ງທີ່ຊີ້ທາງ ແນວທາງ ຫຼື ຮຽກວ່າໃຫ້ໄນຍະນະ ບໍ່ແມ່ນວ່າໄປຫາຄວາມຮູ້ ແລະ ສະຫຼຸບເອົາຕາມຈິນຕະນາການຂອງຕົນເອງມາເປັນເຄື່ອງຢືນຢັນຕັດສິນເດ້. ເຮົາບອກໃຫ້ເລີຍວ່າ ເຫັນຈິງໆ ຕາຈິງໆນີ້ ຕາເນື້ອໆນີ້ ເຮົາກໍຍັງບໍ່ໄດ້ຢືນຢັນຕັດສິນວ່າຈິງ ຂະໜາດນັ້ນແຫຼະ. ວ່າບຸກຄົນຜູ້ນັ້ນເມື່ອເຂົ້າໄປຮູ້ເອງເຫັນເອງແລ້ວ ຈະເຊື່ອຫຼືໄມ່ເຊື່ອກໍຊ່າງ ຂຶ້ນຢູ່ກັບຄົນຜູ້ນັ້ນ ບໍ່ໄດ້ຂຶ້ນຢູ່ກັບຜູ້ໃດຊິມາຮັບຮອງໃຫ້ເຮົາພ້ອມ. ເຮົາບໍ່ຕ້ອງການຜູ້ໃດມາຮັບຮອງໃຫ້ເຮົາວ່າເຮົາເປັນຫຍັງພ້ອມ. ເຫັນຈິງ ຫຼື ຮູ້ຈິງ ບໍ່ຕ້ອງມາຮັບຮອງ. ແມ້ໂຕເຮົາເອງກໍຍັງບໍ່ຮັບຮອງ. ຈິງຫຼືບໍ່ຈິງກໍຊ່າງ ມັນກໍແຄ່ນັ້ນແຫຼະ ນີ້ແໝ ນັ້ນແຫຼະ. ແລ້ວກໍໃນພະໄຕປິດົກທຸກເຫຼັ້ມເລີຍ ບໍ່ໄດ້ມີວ່າກະເທີຍສະຫວັນຊັ້ນນັ້ນຊັ້ນນີ້ ບໍ່ມີ ມັນບໍ່ມີໃນພະໄຕປິດົກກໍດີ ຫຼືຕົກນະລົກວ່າເປັນກະເທີຍຫຼືທອມ ມັນກໍບໍ່ມີອີກ. ກໍອ່ານສຶກສາໃຫ້ມັນເບິດທຸກໜ້າ ຮຽບຮ້ອຍແລ້ວ ມັນບໍ່ມີຈັກຂ້ອງຈັກວັກເດ້ ທີ່ວ່າມີກະເທີຍ ຫຼືວ່າທີ່ວ່າມີທອມຢູ່ສະຫວັນຊັ້ນນັ້ນ ຫຼືຕົກນະລົກຫຼຸມນັ້ນຫຼຸມນີ້ ຂັ້ນນັ້ນຂັ້ນນີ້ນີ້ ບໍ່ມີ. ຍິງເຕັມຍິງ ຊາຍເຕັມຊາຍ ໂດຍສົມມຸດມັນກໍດີ ຊິໄປກ່າວເຖິງພົມມະໂລກ ຮັ່ງບໍ່ມີຮອດເພດພຸ້ນ ພົມມະໂລກ. ເພາະວ່າມັນຊົງຊານ ມັນຈະເລີນຊານ ຊິເພັ່ງຢູ່ໃນອາລົມອັນເປັນໜຶ່ງ ຍັງເປັນອຸເບກຂາຢູ່ ຈັ່ງຊັ້ນ. ນັ້ນແຫຼະ ຈັ່ງວ່າ ຖ້າຊິສຶກສາກໍໃຫ້ສຶກສາໃຫ້ມັນທ່ອງແທ້ ຕຳລັບຕຳລາກໍເປັນແນວເປັນທາງ. ເໝືອນກັນກັບພະພຸດທະເຈົ້າທີ່ບອກວ່າ ແມ້ເຮົາຕະຖາຄົດກໍເປັນແຕ່ພຽງຜູ້ບອກທາງເທົ່ານັ້ນ. ເຮົາຊິເອົາແຕ່ຄຳຂອງຕະຖາຄົດມາຢືນຢັນໂດຍທີ່ເຈົ້າຂອງບໍ່ຮູ້ຈິງບໍ່ໄດ້ເດ້. ຫຼືໄດ້ກໍແລ້ວແຕ່ຜູ້ນັ້ນເດ້. ເພິ່ນກໍເປັນຜູ້ບອກເຮົາຊື່ໆແໝ. ແລ້ວເຮົາຈຶ່ງບໍ່ໄປສະແຫວງຫາທຳມະຈາກໃຜອີກ ແລ້ວກໍບໍ່ໄປສະແຫວງຫາຈາກຄູບາອາຈານໃດອີກ. ເຮົາຈຶ່ງຢູ່ກັບທີ່. ທຸກໆຄົນທີ່ຜ່ານເຂົ້າມາແລ້ວກໍຈາກໄປເທົ່ານັ້ນ ແຕ່ວ່າເຮົາຢູ່ຕົງນີ້ ຢູ່ຕົງກາງ. ບາງຄົນເຂົ້າມາກໍໃຫ້ຄ່າເຄົາລົບບູຊາ, ບາງຄົນເຂົ້າມາກໍດ້ອຍຄ່າ ຕຳໜິແລ້ວກໍໄປ, ແຕ່ເຮົາຍັງຢູ່ຕົງນີ້ ຮູ້ຈັກບໍ່? ເຂົ້າໃຈວ່າຢູ່ຕົງນີ້ ນັ້ນແຫຼະ ວ່າບໍ່ມີທຸກເຫຼັ້ມທຸກໜ້າໃນພະໄຕປິດົກທັງເບິດ ກໍບໍ່ໄດ້ຢືນຢັນ ກໍບໍ່ມີຈັກວັກຈັກຄອງຈັກແຖວຈັກໜ້າດອກ ທີ່ວ່າມີກະເທີຍ ຫຼືວ່າມີນັ້ນໃນສະຫວັນ ມີທອມໃນສະຫວັນ ບໍ່ມີ. ແມ້ແຕ່ໃນສະຫວັນຂຽນວ່າມີຊ້າງ ມີສັດເດຍລະສານ ມັນກໍຍັງຂຽນຜິດ ບໍ່ມີ. ແຕ່ວ່າເພິ່ນປຽບທຽບໂດຍຮູບ ປຽບໂດຍນິມິດຊື່ໆເດີ. ຢ່າງເຊັ່ນວ່າ ພະອິນຊົງຊ້າງເອຣາວັນຈັ່ງຊີ້ ເພິ່ນປຽບທຽບຊື່ໆ ບໍ່ມີຊ້າງ ບໍ່ມີຊ້າງ ບໍ່ມີມ້າ ບໍ່ມີອັນແມງ ອັນກຳໂບກກຳເບ້ຍ ຜີເສື້ອນັ້ນລະ ບໍ່ມີ. ນີ້ເຂົາເຈົ້າຂຽນປະກອບຊື່ໆ ບໍ່ມີສັດເດຍລະສານ. ເດຍລະສານກໍຊິໄປຫາໄປເກີດໃນສະຫວັນໄດ້? ເດຍລະສານກໍຢູ່ມະນຸດນີ້ຕົວະ ຢູ່ໃນໂລກມະນຸດພີ້. ຈັ່ງຊັ້ນແຫຼະ ວ່າເພິ່ນບໍ່ມີ. ແຕ່ວ່າບາດນີ້ເຮົາເອົາຕາມປະສົບການເຮົາ ວ່າພວກກະເທີຍນັ້ນນະ ສາມາດປະຕິບັດທຳໄດ້ບໍ່? ໄດ້ ແຕ່ວ່າໃຫ້ໄປເບິ່ງໃນພະປຸກຄະລະບັນຍັດວ່າເພິ່ນບໍ່ໃຫ້ບວດ ພວກເພິ່ນເດາະ ເຂົ້າໃຈບໍ່ລະ? ເພິ່ນບໍ່ໃຫ້ບວດ ມັນບວດເຂົ້າໄປແລ້ວກໍສ່ວນມາກກໍໄປທາງເສື່ອມທາງເສຍ ເສຍກໍເສຍໃນຕົນເອງນັ້ນແຫຼະ. ເພາະວ່າຫຍັງ? ແຕ່ເພດຕົວເອງກໍຍັງບໍ່ໝັ້ນໃຈຢູ່ ໄມ່ໝັ້ນໃຈໃນເພດຕົວເອງພ້ອມ. ນີ້ແຫຼະວິພະວະຕັນຫາ ໃຈເຂົາເປັນຜູ້ຍິງ ແຕ່ວ່າເຂົາໄດ້ຮ່າງກາຍມາເປັນຜູ້ຊາຍ ເຂົາບໍ່ພໍໃຈ ບໍ່ຢາກໄດ້ແບບນີ້ ເປັນແບບນີ້ ມັນເລີຍເປັນແບບນັ້ນ. ແຕ່ວ່າກໍປະຕິບັດໄດ້ເໝືອນກັນ ແຕ່ຊິໃຫ້ຕັ້ງໝັ້ນໂດຍຄົງທີ່ບໍ່ຕັ້ງເດ້ພວກນີ້. ແຕ່ວ່າຊົງຈຳຄວາມຮູ້ໄດ້ດີຢູ່ ຊົງຈຳໄດ້ ຊົງຈຳ ຫຼືອ່ານໜັງສືທ່ອງຈຳນັ້ນນີ້ໄດ້ດີ. ພິຈາລະນາໄດ້ລະຫວ່າງໜຶ່ງ ແລ້ວກໍເກີດອາການຫງຸດຫງິດຂຶ້ນມາທັນທີ ຊິມີແນວແຊກແຊງໂດຍອະກຸສົນລະກຳທີ່ຕົວເອງເຄີຍເຮັດໄວ້ ແຊກແຊງ ທຳໃຫ້ຈິດໄມ່ຕັ້ງໝັ້ນ ໄມ່ໝັ້ນຄົງ ໄດ້ຊົ່ວຂະນະຢູ່ ຮຽກວ່າຂະນິກະສະມາທິກໍວ່າໄດ້ ໄດ້ຊົ່ວຂະນະເໝືອນກັນ ຊົງຊານໄດ້ເໝືອນກັນ ແຕ່ຖ້າຈະໃຫ້ພິຈາລະນາໂດຍສຸດສາວ ສາຍດຽວສາຍຍາວສຸດໆ ບໍ່ໄດ້ ຊິຖືກລົ້ມລະຫວ່າງທ່າມກາງ ແລະຈຶ່ງຄ່ອຍໆທຳໄປເປັນຂະນະໆເອົາ. ບາດນີ້ຄືວ່າມັນບໍ່ມີໃນໜັງສືເຫຼັ້ມໃດ ແຕ່ເຮົາຊິເອົາສິ່ງທີ່ເຮົາຮູ້ເຮົາເຫັນມາເວົ້າຊື່ໆ ອັນນີ້ບໍ່ໄດ້ເວົ້າໃຫ້ຜູ້ໃດເຊື່ອເດີ. ບໍ່ໄດ້ເວົ້າໃຫ້ໃຜເຊື່ອ ເວົ້າໃຫ້ຟັງ. ແມ້ກະທັ່ງຂອງຈິງທີ່ເຮົາໄປເຫັນມາຈິງໆ ເຮົາກໍຍັງບໍ່ເຊື່ອແໝ ວ່າມັນຈິງແໝ. ຫຼືຜູ້ອື່ນຊິຈິງກໍແລ້ວແຕ່ ນັ້ນແຫຼະ ຕາມທີ່ ບໍ່ວ່າຊິໄປທ່ອງທ່ຽວຕາມນະລົກຕ່າງໆກໍຊ່າງ ບໍ່ມີກະເທີຍ ບໍ່ມີທອມ ບໍ່ມີ ຍິງເຕັມຍິງ ຊາຍເຕັມຊາຍ. ສະຫວັນກໍເໝືອນກັນ ຍິງເຕັມຍິງນະ ຊາຍເຕັມຊາຍ ບໍ່ມີຢ່າງນີ້. ແມ້ສັດເດຍລະສານທີ່ວ່າຢູ່ສວງສະຫວັນ ຢ່າງເຊັ່ນເຂົາຂຽນວ່າຊ້າງເອຣາວັນເປັນພາຫະນະຂອງພະອິນ ກໍບໍ່ແມ່ນເດີ. ນັ້ນເປັນນິລະມິດອັນເກີດຈາກບຸນຍະລິດຂອງເຂົາເຈົ້າ ສາມາດນິລະມິດໄດ້. ແມ້ກະທັ່ງວ່າເທບພະບຸດອົງນັ້ນມີນາງຟ້າເປັນບໍລິວານ 1500 ນັ້ນກໍເປັນນິລະມິດ. ເຂົ້າໃຈບໍ່ລະ? ນິລະມິດເອົາ ມັກຜູ້ໃດມັນກໍເກີດເປັນຮູບຜູ້ນັ້ນ ເອົາໄດ້ເລີຍ. ເຂົ້າໃຈບໍ່ລະ? ແຕ່ວ່າເປັນຕົວຈິດວິນຍານຈິງ ເປັນຄົນໄປນຳກັນຈິງໆ ມີບໍ່? ມີ ແຕ່ບໍ່ມີ ມັນມີ ເອົາຍົກຕົວຢ່າງ ດຽວນີ້ພະອິນບໍ່ລອດອີກແລ້ວ. ພະອິນມີເມຍສາມ ນີ້ຄືຜູ້ເຂົາສະໝັກລັກໃຄ່ໄປຕາມກັນ. ຖ້າຊິເວົ້າວ່າມີເມຍ ຫຼາຍໃນລັກສະນະນັ້ນ ວ່າເປັນບາບຕົກນະລົກ ຄືບໍ່ເປັນຊັ້ນເນາະ ຄືຂຶ້ນສະຫວັນຢູ່ ຄືມີເມຍສາມຢູ່ ແມ່ນບໍ່ລະ? ເອົາດຽວນີ້ລະ ເອົາອົງປັດຈຸບັນນີ້ແຫຼະ ອົງອິນປັດຈຸບັນນີ້ແຫຼະ ເພິ່ນກໍຄິດຮູ້ໄວ້ແລ້ວລະ ວ່າລອດອີກແລ້ວກູມື້ນີ້ ຈັ່ງຊັ້ນແຫຼະ. ແຕ່ວ່າທີ່ເປັນບໍລິວານມີບໍ່? ມີ ໃນລັກສະນະວ່າ ພວກເຕັມໃຈໄປກໍມີຢູ່ເໝືອນກັນ. ທີນີ້ເນລະມິດເອົາໄດ້ບໍ່? ກໍໄດ້ ກໍເລີຍເອີ້ນວ່າຫຼາຍ. ສາມາດເນລະມິດໂດຍກຳນົດ 1,500 ມັ້ງ ສາມາດມີເນລະມິດໂດຍກຳນົດ ຕາມບຸນກຳຂອງໃຜຂອງມັນ 700 ມັ້ງ 1,500 ມັ້ງ ແສນມັ້ງ ລ້ານມັ້ງ ຫຼື 18 ໂກດມັ້ງ 18 ລ້ານໂກດມັ້ງ ໄດ້ທັງນັ້ນ. ແຕ່ວ່າໂຕຈິງທີ່ໄປຕາມນຳລະ ໄປໄດ້ບໍ່? ບໍ່ປານນັ້ນ ຍ່ອມເກີດຕາມທີ່ຕ່າງໆ ແຕ່ວ່າມີຈິດປະຕິພັດຜູກພັນກັນໄວ້ແລ້ວ ມີຈິດປະຕິພັດຜູກພັນ ຢ່າງເຊັ່ນວ່າເຄີຍເປັນຜົວເປັນເມຍກັນມາ ຢ່າງຂອງພະພຸດທະເຈົ້າໂຄດົມເຮົາ 74,000 ຄົນ ເກີດເລ່ຍລາດໄປຕາມທີ່ຕ່າງໆ ທີ່ວ່າໃນສະໄໝນັ້ນທີ່ວ່າໄປເກີດເປັນເມຍພະອິນ ພະພຸດທະເຈົ້າເຮົາເຄີຍເປັນພະອິນມາຈັ່ງຊີ້ນະ ກໍມີສີ່ຄົນ ນັ້ນ ເອົາໄວ້ທີ່ນາງວິສາຂາ ນາງສຸຊາດາ ໝູ່ນີ້ ໄລ່ໄປຕິລະ ລືມຊື່ແລ້ວລະ ຕອນນັ້ນຂອງເພິ່ນ ນັ້ນ ແລ້ວບໍລິວານອື່ນອີກ ມີເປັນແບບຈິດວິນຍານໄປບໍ່? ມີ ແຕ່ວ່າບໍ່ເຖິງຂັ້ນນັ້ນ ມີຢູ່ ນອກນັ້ນກໍໄປເກີດຕາມທີ່ຕ່າງໆ ບາງຕົນ ບາງຄົນກໍໄປເກີດເປັນເດຍລະສານ ບາງຄົນກໍຕົກນະລົກຢູ່ກໍມີ ບາງຄົນກໍເປັນຄົນຢູ່ກໍມີ ມີຜົວ ມີຢູ່ຢ່າງອື່ນກໍມີ ບໍ່ແມ່ນວ່າໄປໄດ້ທັງເບິດ ແຕ່ວ່າເຄີຍເປັນໄປທັງໝົດ ຈັກວ່າລະ ເນລະມິດເອົາຜູ້ນັ້ນ ເນລະມິດເອົາຜູ້ນັ້ນໄດ້ ອັນນີ້ ບ້າ ໃຜຊິກ້າເວົ້າປານນີ້ວະ ເນາະ ຊິໄປຫາໃສອີກ ເວົ້າແກ້ງປານນີ້ແຫຼະແໝ ບໍ່ມີຜູ້ໃດເທດໄດ້ແບບນີ້ ແມ່ນບໍ່ຊັ້ນ? ກໍບໍ່ມີຜູ້ໃດຄ້ານເຮົາອີກ ນອກຈາກພວກຢູ່ນຳເຮືອນນຳຊານ ພວກມີຜົວມີເມຍມາຄ້ານເຮົາຫັ້ນເນາະ ພວກບໍ່ທັນໄດ້ຮູ້ຈັກຫຍັງ ຫຼືວ່າມັນຮູ້ຈັກກໍບໍ່ຮູ້ລະ ແຕ່ວ່າແຕ່ລະອົງ ແຕ່ລະອົງ ເຖລະ ມື້ນັ້ນບໍ່ໄດ້ເຫັນວ່າອົງໃດຊິມາຄ້ານເຮົາເດ້ລະ ແຕ່ເຮົາກໍບໍ່ໄດ້ສົນໃຈດອກວ່າ ບໍ່ຈຳເປັນຕ້ອງມາຮັບຮອງ ບໍ່ຕ້ອງເປັນມາຢືນຢັນ ບໍ່ຈຳເປັນຕ້ອງມາຫຍັງ ຮູ້ໃຜຮູ້ລາວເລີຍ ແມ່ນຈັ່ງຊັ້ນຕົວະ. ກໍເວົ້າສິ່ງທີ່ເຫັນ ເວົ້າສິ່ງທີ່ເປັນພ້ອມ ບໍ່ວ່າແຕ່ເຫັນເດ້ ແຕ່ວ່າບໍ່ໄດ້ເວົ້າໃຫ້ເຊື່ອ ບໍ່ໄດ້ເວົ້າໃຫ້ຜູ້ໃດທຳຕາມ ພວກເຈົ້າຊິທຳຕາມຫຼືບໍ່ທຳຕາມກະຊ່າງ ແມ່ນບໍ່ລະ? ຈັ່ງຊັ້ນຕົວະ ຜູ້ໃດຊິໄປບັງຄັບໃຈໃຜໄດ້ເນາະ? ກໍຍັງວ່າຈິດນີ້ເປັນອິດສະຫຼະທີ່ສຸດ ຮ່າງກາຍນີ້ບໍ່ໄດ້ເປັນອິດສະຫຼະສ່ຳຈິດເດ້ ຜູກໄວ້ມັນກໍຍັງຢູ່ໃນພັນທະນາການອັນນີ້ ແຕ່ວ່າທັງຈິດທັງໃຈນີ້ໄປລະ ຈິດນີ້ ແມ່ນບໍ່? ຂັງຄຸກໄວ້ໄດ້ ຜູກໄວ້ໄດ້ ແຕ່ວ່າຂັງໃຈບໍ່ໄດ້ເດ້ ແມ່ນບໍ່ຊັ້ນ? ຊັ້ນຕົວະ ມີແຕ່ໂຕເອງຂັງໂຕເອງເດ້ ບໍ່ມີຜູ້ໃດຂັງເດ້ ໂຕເອງເດ້ຂັງໂຕເອງ ຫັ້ນແຫຼ້ວ ຈິດນີ້ເປັນອິດສະຫຼະທີ່ສຸດແລ້ວ ຄິດເຖິງດວງອາທິດດຽວນີ້ ຢູ່ໃຈກາງດວງອາທິດກໍໄດ້ ຢູ່ຈຸດຕ່ອມກາງໆດຳໆນັ້ນກໍໄດ້ ຫັ້ນແຫຼ້ວ ຢູ່ຈຸດດັບຂອງດວງອາທິດກໍໄດ້ ເວົ້າດຽວນີ້ໄດ້ດຽວນີ້ ແຍກທັງດວງຈັນດວງອາທິດ ແລະ ປະກອບທັງດວງດາວ ເວົ້າດຽວນີ້ໄດ້ດຽວນີ້ ແນ່ ມັນແຕກອອກໄປພ້ອມກັນໂລດ ນັ້ນແຫຼ້ວ ກໍເລີຍບອກວ່າຈິດນີ້ເປັນອິດສະຫຼະເຕັມທີ່ ຈິດມັນມີໜ້າທີ່ຄິດ ຈັກວ່າລະ ຄິດນຶກປຸງແຕ່ງຈິນຕະນາການກໍເປັນໄປຕາມນັ້ນ ສຳເລັດດ້ວຍຄວາມຄິດກໍໄດ້ ຮຽກວ່າມະໂນມະຍິດທິ ຈັກວ່າສຳເລັດຕາມຄິດ ແຕ່ວ່າບໍ່ແມ່ນສຳເລັດແບບນັ້ນ ແບບໄປນິບພານເດ້ ຄົນລະເລື່ອງກັນ ໃຫ້ພູດເຖິງວ່າໃຫ້ອີກໄນຍະໜຶ່ງຊື່ໆເດ້ ມະໂນມະຍິດທິແປວ່າສຳເລັດດ້ວຍໃຈ ໄປຄິດເອົາມັນກໍສຳເລັດຕົວະ ຄືເຮົາຄິດຈະເຜົາບ້ານເດີ ເຜົາບ້ານເບິດບ້ານ ໃຊ້ຄວາມຄິດເຜົາໄດ້ບໍ່? ໄດ້ ແຕ່ຄວາມຈິງໄດ້ ມັນເຜົາບໍ່ລະ? ຖ້າເອົາຮ່າງກາຍໄປເຜົາ ກໍເຜົາທີລະຫຼັງ ຈູດໄປ ຈູດໄປເນາະ ແຕ່ວ່າຖ້າເອົາໃຈເຜົາບຶບດຽວນີ້ເຜົາໄດ້ເລີຍ ເຜົາທັງໂລກກໍໄດ້ ຫຼືດັບດວງອາທິດ ກຳດວງອາທິດມາດັບໃສ່ໃນມືດຽວນີ້ກໍໄດ້ ນັ້ນແຫຼະເອີ້ນມະໂນມະຍິດທິກັນເລີຍ ຈັ່ງຊັ້ນ ສຳເລັດດ້ວຍການຄິດ ຈັ່ງຊັ້ນແຫຼະ ແລ້ວເວົ້າໃຫ້ຟັງເດີ ທີນີ້ສຳລັບຜູ້ເພິ່ນມີ ໃຈສັດທາມາທາງການຝຶກຫັດປະຕິບັດຕົນເອງ ຍັງມີໂອກາດໄດ້ເໝືອນເດີມ ແຕ່ວ່າບໍ່ແມ່ນໄດ້ຊາດນີ້ ໝາຍເຖິງວ່າບໍ່ເປັນທິດຖະທຳ ໝາຍເຖິງປັດຈຸບັນນະຊາດ ບໍ່ອາດສາມາດບັນລຸໄດ້ໃນຂະນະທີ່ມີຊີວິດຢູ່ ແຕ່ສາມາດບັນລຸໃນຂະນະທີ່ສິ້ນໃຈໄດ້. ຟັງດີໆເດີບາດນີ້ ຢ່ານ້ອຍໃຈເດ້. ຕ້ອງຍອມຮັບຊະຕາກຳຕົວເອງ ເພາະວ່າຊະຕາໝາຍເຖິງຕົວເອງເຮັດໄວ້ ມາຮັບວິບາກກຳທີ່ຕົວເອງເຮັດເອົາເດ້. ຊະຕາກໍຊາດນັ້ນແຫຼະ ຊາຕະ ຈັກວ່າລະ ແປວ່າເກີດ ຊາດນັ້ນແຫຼະ ຕ້ອງຍອມຮັບຊາດການເກີດ ວິບາກກຳທີ່ຕົວເອງເຮັດໄວ້. ແມ່ນບໍ່ຍອມຮັບກໍຊ່າງ ມັນກໍຕ້ອງຮັບ ເໝືອນຄວາມເຊື່ອກັບຄວາມຈິງນັ້ນແຫຼະ. ຄືເຮົາຮັບບໍ່ໄດ້ ເວລາຄົນຮັກຕາຍຈາກໄປ ແມ່ນບໍ່? ໄດ້ຫຼືບໍ່ໄດ້? ກໍມັນຕາຍແໝເນາະ ຈັ່ງຊີ້ ກໍຕ້ອງທຳໃຈຕົວະ ບັດນີ້ ແລະບໍ່ຕ້ອງນ້ອຍໃຈດອກ. ສົມຄວນທີ່ ຄືວ່າບາງຄົນເມື່ອຂະນະຈິດສຸດທ້າຍ ໃຈຊິຂາດປຶບ ມັນຂາດອອກຈາກຮ່າງກາຍປຶດ ໄດ້ໂສດາກໍມີ ສະກິທາຄາກໍມີເດີ. ບໍ່ແມ່ນວ່າບໍ່ໄດ້ ພວກເຈົ້າຢ່ານ້ອຍໃຈ ໄດ້ເໝືອນເດີມ ສັ່ງສົມໄວ້ເຖີ ສັ່ງສົມໄວ້ ສັ່ງສົມບຸນນີ້ແຫຼະ ສັ່ງສົມທານໝັ້ງ ສັ່ງສົມການຊ່ວຍເຫຼືອຄົນໝັ້ງ ເລື່ອງສິນມັນກໍໄດ້ໝັ້ງ ບໍ່ໄດ້ໝັ້ງ ມັນກໍໄດ້ໃນອານາປານະສະຕິນະ. ຖ້າຜູ້ໃດຢາກ ຄືວ່າບາລະມີມັນລວມເບິດ ບາລະມີ 10 ລວມຢູ່ໃນລົມຫາຍໃຈເຂົ້າອອກນີ້ ສິນ ສະມາທິ ປັນຍາ ລວມຢູ່ໃນລົມຫາຍໃຈເຂົ້າອອກນີ້. ແມ່ນມັນຊິໄດ້ຊົ່ວຂະນະ ຊົ່ວຂະນະ ມັນກໍຄ່ອຍໆສັ່ງສົມໄປເອງເດີ ບໍ່ຕ້ອງນ້ອຍໃຈ. ທີ່ສະແດງອອກມາໃຫ້ຮູ້ອັນຕະລາຍ ເພື່ອໃຫ້ສະຫຼົດສັງເວດໃນກຳ ຄືການກະທຳຂອງຕົວເອງເດ້ ທີ່ສະແດງອອກມາ ເພື່ອໃຫ້ພວກເຮົາປະມວນລວບລວມສິ່ງທີ່ຕົວເອງກະທຳມາໃນຊາດປັດຈຸບັນນີ້ແຫຼະ. ມັນລະລຶກບໍ່ໄດ້ດອກອັນນັ້ນ. ກໍເລີຍເວົ້າໃຫ້ຟັງ ໃຫ້ທຸກຄົນມາເກີດຄວາມສຳນຶກສຳນຽບ ແລ້ວກໍປະມວນໃນຕົນເອງນະ ເຂົ້າມາ ມີສິດໄດ້ຮອດ ທີ່ໄປໄດ້ໂສດາ ໄດ້ສະກິທາຄາ ແລ້ວກໍໄປຕົກຄ້າງ ແລ້ວກໍສາມາດບັນລຸຂ້າງບົນໄດ້. ນັ້ນແຫຼະ ຈຶ່ງບອກວ່າສັ່ງສົມໄປ ເຖິງຈະເອີ້ນວ່າ ການໄດ້ຍິນໄດ້ຟັງ ມີຜົນດີ ມີຜົນມາກ ໃນການຂ້າງໜ້າ. ອັນນີ້ເວົ້າສະເພາະພວກກະເທີຍກໍໄດ້ ເຮົາທ່ອງບົນ ສວດມົນ ສາທະຍາຍທຳ ເຮົາກໍທ່ອງໄດ້ ເຮັດໄດ້ ຈື່ຈຳໄດ້ດີ. ພວກນີ້ຈື່ດີຢູ່ດອກ ພວກນີ້ຄວາມຈຳດີເດ້. ຄືຈັ່ງເຂົາລຳຈັ່ງຊີ້ເນາະ ລຳກອນບັກຍາວໆເດ້ ແມ່ນບໍ່? ເຂົາຈຳໄດ້ດີເດ້ພວກນີ້ ສະແດງທ່າທາງ ລຽນແບບລັກສະນະຈັ່ງຊີ້ ເຂົາເຮັດໄດ້ດີ. ນັ້ນແຫຼະ ກໍທ່ອງຈຳໄປໄດ້ ທຳສະມາທິ ແມ່ນບໍ່ຕັ້ງໝັ້ນໃນຄວາມສະຫງົບອັນຍາວນານ ມັນກໍເປັນຊົ່ວຂະນະຂະນະຢູ່ ເພາະວ່າກຳ ອະກຸສົນລະກຳ ເວລາມັນໃຫ້ຜົນ ຫງຸດຫງິດອຶດອັດ ເຮັດບໍ່ໄດ້ນານ ແຕ່ວ່າກໍໄດ້ຂະນະ ອັນໂຕຂະນະນີ້ແຫຼະ ບາດຈິດສຸດທ້າຍມັນຊິເປັນຂອງມັນເອງດອກ. ເຮົາບໍ່ໄດ້ເປັນຜູ້ມີໜ້າທີ່ວ່າເຮົາຊິບັນລຸ ເຮົາມີໜ້າທີ່ສ້າງເຫດ ເຂົ້າໃຈບໍ່ລະ? ອາດຈະສະຫງົບໄດ້ຊົ່ວຂະນະໜຶ່ງ 1 ນາທີ 5 ນາທີກໍເອົາລະ. ຊິໃຫ້ມັນຍາວນານຕະຫຼອດ 24 ຊົ່ວໂມງ ແລ້ວເປັນອັບປະນາ ມັນຍາກຢູ່. ເພາະອະກຸສົນລະກຳມັນຍາກ ມັນບໍ່ໄດ້ເລີຍ ໄປ ບໍ່ຕ້ອງວ່າມັນຍາກດອກວ່າເນາະ. ມັນຈັ່ງນີ້ ອັບປະນານີ້ ມັນແປວ່າມັນເປັນສະມາທິເຕັມພູມແລ້ວເດີ. ມັນເປັນຂອງມັນຈັ່ງຊັ້ນຢູ່ຕະຫຼອດ ແຊ່ຢູ່ຢ່າງນັ້ນນະ. ພວກເຮົາກໍມີຂະນິກະອຸປະຈາລະ ໂຕອຸປະຈາລະ ແລະ ໂຕກຳກໍມາແຊກ ຈັກບໍ່ລະ? ອະກຸສົນລະກຳມາແຊກ ເປັນນິມິດແຊກ ນີ້ ເປັນແບບນີ້ ຫຼືວ່າມີສິດບັນລຸຂ້າງບົນເອົາເດີ. ບັດຕາຍພວກເຈົ້າກໍໄດ້ຄືກັນແຫຼະ. ບັດຕາຍນັ້ນມັນຊິຍິງຊາຍເຕັມຊາຍ ຫຼືເປັນກະເທີຍ ຫຼືທອມ ຕາຍສະເໝີກັນຄືເກົ່າຕົວະເນາະ. ຈັ່ງຊັ້ນແຫຼະ. ແລ້ວກໍເຮົາກໍເບິ່ງໃນພະໄຕປິດົກ ມັນມີຢູ່ບໍ່? ມັນມີບໍ່? ເອົາ ຜູ້ໃດອ່ານມາແລ້ວກໍສະຫຼຸບປະມວນອອກມາເອົາຕົວະ. ມີຢູ່ບໍ່ກະເທີຍບັນລຸທຳ? ມີບໍ່? ແນ່ ມຶງບໍ່ຕ້ອງມາໃສ່ຫົວ ມຶງບໍ່ເຄີຍອ່ານນັ້ນນະ. ເຫຼັ້ມດຽວກໍບໍ່ທັນໄດ້ຈົບຢູ່. ເບິດຊີວິດນີ້ມຶງກໍຊິຈົບຢູ່ບໍ່ເຫຼັ້ມນັ້ນເນາະ? ບໍ່ຕ້ອງມາວ່າ ບໍ່ ຢ່າມາເວົ້ານຳກູ. ກູກໍອ່ານຈົນຈຳຫຍັງບໍ່ໄດ້ແລ້ວດຽວນີ້ ເອີເລີ ຈັ່ງຊັ້ນແລ້ວ. ແມ່ຂອງຈຸລານີ້ ອ່ານສາມສີ່ເທື່ອໜຶ່ງດອກ ອ່ານເບິດທຸກເຫຼັ້ມເດ້ ບໍ່ແມ່ນອ່ານເຫຼັ້ມດຽວເດ້. ຂອງມະຄຸດກໍອ່ານປະມານດຽວກັນຫ້າຖ້ຽວ ແຕ່ວ່າຂອງອັນ ສ.ທຳມະພັກດີນີ້ເປັນ 10 ມັນມ່ວນ ມັນມ່ວນເດ້ ເຂົາເຈົ້າປຸງແຕ່ງໃສ່ຫຼາຍເດ້ຊັ້ນ ເບິ່ງ ສະແດງອັນວ່າດ້ວຍສັບພັນນະລັງສີ ເພາະບຸນກຳອັນເກີດຈາກການສ້າງເຫຼົ່ານີ້ ເຫຼົ່ານີ້ ວ່າດ້ວຍຫຍັງ ເສີມກໍຫຼາຍໆ ແຕ່ວ່າກໍມ່ວນດີ ດີກວ່າຄິດໄປຂ້າຄົນຕົວະລະເນາະ ແມ່ນບໍ່? ດີກວ່າ ໂອ້ຍ ກູຂ້າແມ່ງ ຄືວ່າອັນບັກຫ່ານີ້ ດີກວ່າບໍ່ລະຊັ້ນ ຊັ້ນຕົວະ. ນັ້ນແຫຼະ ມາສຶກສາເອົາ ຈັກຮູ້ວ່າໃນໝວດໃດ ພະປຸກຄະລະບັນຍັດເດີ ຢູ່ໃນອະພິທຳເຈັດພຸ້ນລະ ພະຄາຖາ ພະຄາຖາວັດຖຸ ໄລ່ໄປເລື້ອຍໆ ລືມລະ ລົງສຸດທ້າຍໂດຍພະມະຫາສະຕິປັດຖານນັ້ນແຫຼະ ເປັນບົດສຸດທ້າຍມັນ. ຖ້າຢາກຮູ້ວ່າຢູ່ໝວດໃດ ກໍຄືຢູ່ໃນໝວດຂອງພະປຸກຄະລະບັນຍັດ ມີເບິດຢູ່ໃນຫັ້ນແຫຼະ. ອ່ານເບິ່ງເອົາ ບາດມີຫຼືບໍ່ມີແນວໃດກໍເດີ ໃຫ້ໄປສຶກສາເອົາເອງ. ເຮົາບໍ່ໄດ້ເຊື່ອໃຜງ່າຍໆເດ້ເຮົາ ຂະໜາດພະພຸດທະເຈົ້າເຮົາກໍບໍ່ເຊື່ອເດ້ ຈັກ ແຕ່ວ່າບໍ່ຖຽງ ຮູ້ຈັກບໍ່ລະ? ຕ້ອງພິສູດເອົາເອງເດ້. ນີ້ລະເຮົາພິສູດເອົາເອງ ແລ້ວຖ້າບໍ່ລົງໃຈ ບໍ່ໝັ້ນໃຈ ບໍ່ຂ້າມອີກເດ້ ຊ້າ ເຮົານີ້ຊ້າ ຊ້າມາກໆ. ຖ້າບໍ່ແຈບໃຈຈົນວ່າຫາໝ່ອງຟິວບໍ່ໄດ້ນີ້ ກໍຍັງບໍ່ຍອມເດ້ ຂະໜາດນັ້ນແຫຼະ ນັ້ນແຫຼະ. ເຮົາບໍ່ໄດ້ໄປເຊື່ອຜູ້ໃດງ່າຍໆເດ້. ຖ້າຢາກຮູ້ບາດນີ້ກໍເຂົ້າມາສູ່ໝວດແຫ່ງກາຍເຈົ້າຂອງເດີ. ກາຍເຮົາເຂົ້າໃຈວ່າມັນເປັນຂອງຫຍາບ ທີ່ຈິງແລ້ວມັນກໍຊ່ອນຄວາມລະອຽດຢູ່ໃນນີ້. ທຸກຄົນສະແຫວງຫາທຳນອກກາຍ ສະແຫວງຫາພຽງໃດກໍບໍ່ອາດສາມາດສູ້ໃນກາຍບໍ່ໄດ້. ສະແຫວງຫາພຽງໃດ ໄດ້ຮັບຄວາມຮູ້ຈາກຄູບາອາຈານມາກພຽງໃດ ຈົດຈຳຄຳພີໄດ້ພຽງໃດກໍຊ່າງ ແຕ່ວ່ານັ້ນຍັງບໍ່ເປັນທຳຂອງຕົນ ແລ້ວກໍບໍ່ເຖິງຂອງຈິງພ້ອມ ຍັງບໍ່ໄດ້ຄວາມຈິງ. ນັ້ນແຫຼະ ຈັ່ງບອກວ່າແຕ່ລະຄົນເດີ ກາຍນັ້ນແຫຼະ 84,000 ພະທຳມະຂັນກໍອອກຈາກກາຍຕົວດຽວນີ້ແຫຼະ ເປັນຂອງຫຍາບກໍຈິງ ແຕ່ຊ່ອນຄວາມລະອຽດຢູ່ໃນນັ້ນ. ຂອງລະອຽດ ສິ່ງທີ່ສວຍງາມດຸດດັ່ງດອກບົວ ມັນກໍເກີດຈາກໂຄນຕົມນັ້ນແຫຼະ. ໂຄນຕົມເດ້ ປູນເປັນໜໍ່ມາຕັ້ງແຕ່ຂີ້ຕົມຢູ່ພຸ້ນ ເພື່ອຊິໃຫຍ່ຂຶ້ນມາໄດ້ ຈັ່ງມາຮັບແສງແດດ. ກາຍກໍເໝືອນກັນ ສາມາດຜະລິດຄວາມສວຍງາມຕະຫຼອດເຖິງຄວາມບໍລິສຸດໄດ້. ກາຍເໝືອນກັນ ຊັ້ນຈະໜີອອກຈາກກາຍ ເພາະຊັ້ນເພິ່ນຊິຕັ້ງມະຫາສະຕິປັດຖານສີ່ໄວ້ ມະຫາຊ້ຳເດ້ ຍິ່ງໃຫຍ່ທີ່ສຸດ ເອີ້ນມະຫາສະຕິ ນຶກເຖິງ ຢັ່ງລົງໃນຖານທີ່ຕັ້ງແຫ່ງຈິດທັງສີ່ ກາຍ ເວທະນາ ຈິດ ທຳ ທຳ ເວທະນາ ຈິດ ກາຍ ລວມແລ້ວເປັນໜຶ່ງ. ຖ້າຜູ້ໃດເຂົ້າເຖິງຄຳວ່າຈິດໜຶ່ງໄດ້ ທ່ານຈະຮູ້ຊຶ້ງເຖິງທຳທັງປວງເອງດອກ. ຈິດໜຶ່ງນີ້ແຫຼະ ຕົວສຳຄັນນັກ. ນັ້ນ ການສ້າງຖານທີ່ຕັ້ງແຫ່ງຈິດເປັນເລື່ອງສຳຄັນເດີ. ຖານທີ່ຕັ້ງແຫ່ງຈິດ ເພາະວ່າທຸກຄົນທີ່ມັນເປັນຫຍັງຄືຟຸ້ງຊ່ານຊໍ່ຊາຍ ເພາະວ່າມັນບໍ່ມີຖານ. ເຮົາຕ້ອງສ້າງຖານຂຶ້ນມາອັນໜຶ່ງ ຄືການຊົງຊານຈະເລີນຊານ ໂດຍການໃຊ້ຄວາມຮູ້ສຶກ ເກີດຄວາມຮູ້ສຶກຢູ່ລະຫວ່າງທ່າມກາງໜ້າຜາກເຮົາເອງນີ້ແຫຼະ. ໜ້າຜາກຫຼືຄິ້ວນີ້ເປັນຈຸດເລີ່ມຕົ້ນຂອງມັນ. ກາງຄິ້ວຫຼືກາງໜ້າຜາກນະ ນັ້ນແຫຼະເປັນຈຸດເລີ່ມຕົ້ນ. ແລ້ວກໍຢ່າໜີອອກຈາກຖານ ສຳຄັນມາກ ຈິດໜຶ່ງນີ້ສຳຄັນ. ນັ້ນແຫຼະ ຈັ່ງວ່າໃຫ້ແຕ່ລະຄົນຝຶກໃຫ້ຈົນຊິນຢູ່ໃນຫັ້ນເຖາະ. ຄົນທີ່ມີອຸປະນິໄສຮູ້ ມັນຍັງຮູ້ດອກ. ແລະ ຈັ່ງວ່າ ເປັນຫຍັງເຮົາຄືບໍ່ແລ່ນຫາຄູບາອາຈານ? ບໍ່ໄປ ເພາະອາຈານໃຫຍ່ກໍຄືຮ່າງກາຍເນົ່າໆນີ້ແຫຼະ ຮູ້ຈັກບໍ່ລະ? ແມ່ນບໍ່ຊັ້ນ? ນັ້ນແຫຼະ ໝື່ນຮູ້ ມິອາດສູ້ໜຶ່ງອາຈານລືມ ກາຍ. ຢ່າລືມບາດນີ້ ອາຈານໃຫຍ່ເຮົາກໍຄືກາຍເຮົາເອງ ຮູ້ຈັກບໍ່ລະ? ມັນສະແດງອະນິດຈັງ ທຸກຂັງ ອະນັດຕາ. ມັນສະແດງຄວາມຮ້ອນ ຄວາມຫິວ ຄວາມໜາວ ມັນສະແດງຄວາມເຈັບປວດປ່ວຍຢູ່ ແຕ່ວ່າເຮົາກັບແລ່ນໄປຫາໝໍທາງນອກ ແມ່ນບໍ່? ແລ່ນໄປຫາໝໍທາງນອກພຸ້ນ ປວດຫົວ ເຂົາກໍເຮັດໃຫ້ພໍໄດ້ທຸເລົາລົງມາຊື່ໆເດ້ ກິນຢາພາຍນອກພຸ້ນ. ເວົ້າອີກຢ່າງໜຶ່ງວ່າ ລະຫວ່າງໄຟໄໝ້ຫົວກັບການຮູ້ອະລິຍະສັດສີ່ ເຮົາຊິດັບອັນໃດກ່ອນເນາະ? ເຮົາຊິຮູ້ອັນໃດກ່ອນ? ຄືພະພຸດທະເຈົ້າເພິ່ນເວົ້າໄວ້ນັ້ນ. ຫຼາຍຄົນກໍວ່າດັບໄຟແລ້ວກ່ອນເນາະ ເຈົ້າກໍຊິໄດ້ທ່ຽວເກີດທ່ຽວດັບຢູ່ຫັ້ນແຫຼ້ວເນາະ. ຮູ້ອະລິຍະສັດສີ່ເດ້ ຊິບໍ່ໄດ້ມາດັບອີກ ຈັກບໍ່ລະ? ເຂົ້າໃຈບໍ່ນີ້? ອັນແລ້ວ ຮູ້ອະລິຍະສັດສີ່ພຸ້ນເດ້ ຊິບໍ່ໄດ້ກັບມາດັບໄຟໃໝ່ ເພາະມັນດັບທີດຽວແລ້ວ ຈັກບໍ່ລະ? ຈັ່ງຊັ້ນແຫຼະ ການຮູ້ອະລິຍະສັດສີ່ນັ້ນແຫຼະ ເໝືອນກັນກັບເຮົາ ເຮົາບໍ່ຈັກວ່າຂອງດີກໍມີໃນກາຍ ຂອງຮ້າຍກໍມີໃນກາຍເໝືອນກັນ. ຈັ່ງຊັ້ນ ທັງດີແລະຮ້າຍ ທັງບຸນແລະບາບ ບັດມີຢູ່ໃນກາຍ ແຕ່ວ່າ ທີ່ຈິງແລ້ວອະ ສິ່ງທີ່ຄວບຄຸມກາຍຢູ່ກໍຄືໃຈ ແມ່ນບໍ່? ກາຍນີ້ບໍ່ໄດ້ຮູ້ເລື່ອງໃນບຸນໃນບາບ ແຕ່ວ່າກໍມີໃນກາຍ ເພາະວ່າມັນຕ້ອງອາໄສກາຍເນາະ. ໄປທຳບຸນກໍອາໄສກາຍໄປ ໄປທຳບາບກໍອາໄສກາຍໄປເດ້. ແຕ່ວ່າໃຜລະເປັນຜູ້ສັ່ງ? ໃຈເຮົາເດ້. ນັ້ນແຫຼ້ວ ໃຈເຮົາສັ່ງ. ເວລາເຮົາເຈັບປວດ ເຮົາປ່ວຍ ເຮົາຮ້ອນ ເຮົາໜາວ ແລ່ນໄປລະງັບດັບທາງນອກ. ຕາບໃດທີ່ເຮົາຍັງບໍ່ສິ້ນຕັນຫາອຸປາທານນີ້ ເຮົາກໍຊິໄດ້ແລ່ນໄປຫາແຕ່ໝໍນອກຫັ້ນແຫຼະ. ຮູ້ຈັກໝໍນອກບໍ່ດຽວນີ້? ຕາບໃດທີ່ເຮົາຍັງໄປເພິ່ງພາອາໄສບຸກຄົນຜູ້ອື່ນຢູ່ ຢ່າຄິດວ່າຕົວເອງຈະພົ້ນຈາກທຸກທັງປວງ ບໍ່ມີທາງ. ຍັງໄປຫາໃຫ້ຜູ້ອື່ນຊ່ອຍໃຫ້ເຮົາແໝ. ແຕ່ວ່າໄປໂດຍທາງທຳ ໃຫ້ຜູ້ອື່ນມາບອກ ເຈົ້າບັນລຸໂສດາເດີ ສະກິທາຄາເດີ ອະນາຄາ ອະລະຫັນເດີ ບໍ່ມີທາງ. ແລ້ວຕົວເອງຍັງບໍ່ວາງຫຍັງຈັກຢ່າງແນ່. ຜູ້ໃດຊິໄປຮັບຮອງສິ່ງເຫຼົ່ານີ້ໄດ້? ຕົວເອງກໍຕ້ອງຮູ້ໃນຕົວເອງ ຮັບຮອງຕົນເອງຕົວະ. ນັ້ນແຫຼະ ຖ້າເຮົາພິຈາລະນາໃນກາຍເນີ້ຍ ບາງຄົນກໍໃຊ້ເຄື່ອງຢູ່ຂອງກາຍໂດຍທຳນີ້ ເປັນວິຫາລະທຳນີ້. ບາງຄົນເພິ່ນກໍຢູ່ກັບການພິຈາລະນາຮ່າງກາຍ ເກສາ ຜົມ ໂລມາ ຂົນ ນະຂາ ເລັບ ຕັນຕາ ຟັນ ຕະໂຈ ໜັງ ມັງສັງ ເນື້ອ ອາຫາ ຮູ ເອັນ ອະຖິ ກະດູກ ອະຖິ ມິນຈັງ ເຍື່ອໃນກະດູກ ວັກກັງ ມ້າມ ຍັງ ຫົວໃຈ ຍັກນັງ ຕັບ ກິໂລມະກັງ ພັງຜືດ ຕັບ ໄຕ ປັບປາສັງ ປອດ ອັນຕັງ ໄສໃຫຍ່ ອັນຕັງ ຄຸນັງ ໄສນ້ອຍ. ທີ່ເວົ້າມານີ້ມີພາບພ້ອມເດ້ ປຶບ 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 ຂຶ້ນເລີຍເດ້ ຢູ່ໃນເຈົ້າຂອງນີ້ເດ້ ບໍ່ແມ່ນ ບໍ່ຊິເອົາຜູ້ອື່ນກໍໄດ້. ຖ້າກຳນົດວ່າຊິພິຈາລະນາກາຍຜູ້ນີ້ ປຽບດຸດດັ່ງກາຍຕົນກໍໄດ້ ນີ້ແຫຼ້ວ ເປັນເຄື່ອງຢູ່. ຄືບໍ່ໃຫ້ຄວາມຄິດນີ້ມັນອອກໄປຫາທຳລາຍໃຜ ໄປຮັກ ໄປໂລບ ໄປກຽດໃຜ ກໍເລີຍຢູ່ຕົວນີ້. ວິຕົກໂດຍຫຍັງ? ວິຕົກໂດຍການຄິດເຖິງເກສາ ຜົມ ໂລມາ ຂົນ ນະຂາ ເລັບ ວິຈານ ທຳໃຫ້ເກີດຄວາມຕໍ່ເນື່ອງ. ເມື່ອມັນເບິດຄິດຂອງມັນ ປີຕິ ສຸກ ເອກະຄະຕາ ມັນກໍເກີດຂຶ້ນເອງ. ອັນແບບນີ້ກໍແມ່ນເດີ ບໍ່ຜິດ ຮຽກວ່າວິປັດສະນາ ຈັກວ່ານີ້ກໍວ່າ ນັ້ນແຫຼະ ຈຶ່ງໄດ້ວ່າຫາເຄື່ອງຢູ່ໃນໝວດແຫ່ງອະສຸພະກຳມະຖານກໍວ່າ ກໍຢູ່ໃນໝວດແຫ່ງຄວາມຕາຍຄືເກົ່ານັ້ນລະ. ມື້ນີ້ກໍເລີຍໃນໝວດແຫ່ງການແຍກທາດ ເນີ້ຍ ຖ້າເວົ້າໄປຈັ່ງຊີ້ນະ ມັນຈະເປັນຕຳລັບຕຳລາ. ຖ້າຜູ້ໃດຢາກຮູ້ວ່າອັນໃນ ໄປອ່ານເອົາໂລດໃນຕຳລາເນາະ. ເຮົາເອົາຕາມທີ່ມັນເປັນໂລດ ມັນເມື່ອຍແລ້ວກັບຕຳລາ ມັນຈື່ບໍ່ໄດ້. ນັ້ນແຫຼະ ບາງຄົນເພິ່ນກໍຢູ່ໃນໝວດຂອງກາຍ ເກສາ ຜົມ ໂລມາ ຂົນ ຢ່າງວ່ານີ້ ໄລ່ໄປ ປິດຕັງ ນ້ຳດີ ເສມຫັງ ສະເລດ ປຸບໂພ ນ້ຳເຫຼືອງ ໂລຕັງ ເສໂທ ນ້ຳເຫື່ອ ເມໂທ ນ້ຳມັນກົ້ນ ອັນຕະວະສາ ນ້ຳມັນເຫຼວ ເຄໂລ ນ້ຳລາຍ ສັງຄະຕິກາ ນ້ຳມູກ ລະສິກາ ນ້ຳມັນໄຂຂໍ້ ມຸດຕັງ ນ້ຳມູດ ເນີ້ຍ ໄລ່ໄປ ກັບໄປກັບມາ ກັບມາກັບໄປ ຍ້ອນໜ້າຍ້ອນຫຼັງ ຍ້ອນຫຼັງຍ້ອນໜ້າ ແຍກອອກໄປ ມັນກໍແຍກ ວ່າດ້ວຍທາດດິນນະ ມີເທົ່າໃດ ກໍແຍກໄປ ວ່າດ້ວຍທາດນ້ຳນະ ມີເທົ່າໃດ ທາດດິນນັ້ນມີ 20 ທາດນ້ຳມີ 12 ລວມແລ້ວຮຽກວ່າເປັນອາການ 32 ແຕ່ໃນຂະນະທີ່ມີຊີວິດຢູ່ນະ ລົມພັດຈາກຂ້າງບົນສູ່ເບື້ອງລ່າງ ນີ້ເປັນໜຶ່ງ ພັດຈາກເບື້ອງລ່າງຂຶ້ນສູ່ຂ້າງບົນ ຢູ່ໃນລະຫວ່າງທ່າມກາງ ຫຼືລົມຢູ່ໃນຊ່ອງວ່າງລະຫວ່າງກາຍ ກໍເປັນທາດລົມຫົກ ທາດໄຟສີ່ ລວມແລ້ວເປັນອາການ 42 ກໍວ່າໄປ. ນີ້ເປັນເຄື່ອງຢູ່ທີ່ເຂົາເຈົ້າຢູ່ກັບຈັ່ງຊີ້ຈົນເຖົ້າຕາຍນະ ແລ້ວຕາຍແລ້ວເຂົາເຈົ້າບັນລຸໄປແລ້ວນະ ກາດດູກເພິ່ນເປັນພະທາດສີສວຍງາມ. ພໍ່ແມ່ຄູອາຈານ ອີພໍ່ໃຫຍ່ບົວເພິ່ນວ່າຟອກທາດຟອກຂັນກໍວ່າໄປ ບໍ່ໄດ້ໃສ່ຜົງຊັກຜ້າດອກ. ໃຊ້ຈິດ ຄິດໄລ່ຢູ່ໃນກາຍເຈົ້າຂອງເອງ. ມັນລືມຄວາມໂລບ ເຂົ້າໃຈບໍ່? ມັນລືມຄວາມໂລບ ມັນກໍ ຖ້າບໍ່ມີຄວາມໂລບແລ້ວ ຄວາມໂກດກໍເກີດບໍ່ໄດ້ ຄວາມຫຼົງກໍບໍ່ມີດອກ. ນີ້ເປັນເຄື່ອງຢູ່. ເມື່ອມັນສຸດຄິດໃນເລື່ອງຂອງຮ່າງກາຍ ມັນດັບປຶບ ກໍເຂົ້າฌານສີ່ມັ້ງ ເຫັນບໍ່ລະ? ຫຼືບໍ່ ຜູ້ບໍ່ເຂົ້າກໍຊ່າງ ແລ້ວແຕ່. ເຫັນ ເຂົາເຈົ້າເຮັດກຳມະຖານດຽວ ນີ້ກຳມະຖານດຽວ ເອົາແຕ່ຈັ່ງຊີ້ ຈັ່ງຊີ້ ຈັ່ງຊີ້ ເວລາເຂົ້າສູ່ຄວາມສະຫງົບປຶບ ໄປຄືກັນ ນັ້ນແຫຼະ. ນີ້ຄືເພິ່ນເອົາແບບນັ້ນເປັນວິຫານລະທຳ ເປັນເຄື່ອງຢູ່ຂອງເພິ່ນເອງ. ເພາະວ່າການປະຕິບັດມັນມີຕັ້ງເຍອະຕັ້ງແຍະເນາະ. ແມ້ກະທັ່ງວ່າຜູ້ເພັ່ງເຂົ້າສູ່ກະສິນອັນໃດອັນໜຶ່ງຈັ່ງຊີ້ ເຂົາເຈົ້າກໍເອົາອັນດຽວຈົນແຕກສານ ຈົນສາມາດສະແດງລິດເດັ່ນແດງເດດ ເບິດແນວສະແດງ. ໂອ້ຍ ກໍຍັງທຸກຢູ່ຄືເກົ່າຫັ້ນເດ້. ມັນເປັນແຄ່ເຄື່ອງຂົ່ມຈິດຊື່ໆເດ້ ບາດນີ້ນັ້ນ. ແລ້ວກໍໃຊ້ປະໂຫຍດມັນໄປທາງເຫັນຕາມຄວາມຈິງ ໃຊ້ປະໂຫຍດມັນໄປທາງເຫັນອະນິດຈັງ ທຸກຂັງ ອະນັດຕາພຸ້ນເດ້. ບໍ່ແມ່ນໃຊ້ປະໂຫຍດແຕ່ຊິໄປສະແດງນັ້ນນີ້ເດ້. ແລະ ພວກນັ້ນກໍຄືຊິ ມັນກໍບໍ່ຫາຍສົງໄສດອກ ເພາະວ່າການໄດ້ຄຳຕອບຈາກຜູ້ອື່ນນັ້ນ ມັນຈະຍັງມີຄວາມສົງໄສຢ່າງອື່ນໄປເລື້ອຍໆ. ເຂົ້າໃຈບໍ່ລະ? ຖ້າຕົວເອງຮູ້ເອົາເອງແລ້ວ ມັນບໍ່ມີສົງໄສດອກນະ. ແຕ່ວ່າຄືວ່ານັ້ນລະ ຄົນຢາກໃຫ້ຜູ້ອື່ນຢືນຢັນໃຫ້ເນາະ. ບໍ່ໄດ້ຢືນຢັນເດ້ ເວົ້າໃຫ້ຟັງເດີ. ເຮົາບໍ່ເຄີຍຢືນຢັນຕັດສິນວ່າໃຜເປັນໃຜໃດໆທັງສິ້ນ ແມ້ກະຕົວເຮົາເອງ ຍັງບໍ່ຮູ້ວ່າ ກູກໍບໍ່ຮູ້ວ່າກູເປັນໃຜຄືກັນເນາະ. ເຂົ້າໃຈບໍ່ນີ້? ບໍ່ເປັນຫຍັງ ຢາກວ່າບໍ່ເປັນຫຍັງ. ແລ້ວແຕ່ຜູ້ໃດຊິໃສ່ຊື່ໃຫ້ມັນເປັນ. ເຂົາວ່າໄອ້ສັດຈັ່ງຊີ້ ກໍເປັນສິ່ງຂອງເຂົາເດ້. ຍັງດີຢູ່ເດ້ ຄຳວ່າສັດນີ້ເຮົາເລືອກໄດ້. ເຂົ້າໃຈວ່າຕັດສິນເຈົ້າໄດ້ນີ້. ເຈົ້າຊິເລືອກເປັນຊ້າງກໍໄດ້ ສັດເລີຍເນາະ. ເຈົ້າຊິເລືອກເປັນຄົນກໍໄດ້ ເຈົ້າຊິເລືອກເປັນອັນເທວະດາ ເປັນພົມກໍໄດ້ ສັດ. ມັນບໍ່ໄດ້ຕາຍໂຕເດ້ ເລືອກໄດ້ເດ້ ຄຳວ່າສັດ. ແມ່ນບໍ່ຊັ້ນ? ແຕ່ວ່າໄອ້ເຫ້ຍນີ້ເລືອກບໍ່ໄດ້ ມັນຈຳກັດແລ້ວ ໄອ້ເຫ້ຍ. ແນ່ ມຶງຕ້ອງເປັນຕາແລ່ນຢ່າງດຽວ ເປັນເຫ້ຍຢ່າງດຽວເດ້ນັ້ນນະ ມຶງຊິເປັນແນວອື່ນອີກບໍ່ໄດ້. ແຕ່ວ່າໄອ້ສັດນີ້ ດີຢູ່ ເພາະວ່າເຮົາເລືອກໄດ້. ຈະໄປຄຽດເຂົາເດ້ ເຂົາວ່າໄອ້ສັດເນາະ. ຈະເປັນມ້າກໍເປັນ ຕັດສິນ ລະຫວ່າງເປັນມ້າກັບເປັນອັນນົກ ເຈົ້າຊິເລືອກເປັນຫຍັງ? ບໍ່ເອົາຈັກຢ່າງ. ໂອ້ ບໍ່ມີສະໝອງ ເປັນຊັ້ນຕົວະ. ໄດ້ຫຍັງນໍ ລອງເປັນມົດກັບເປັນປວກ ເຈົ້າຊິເອົາຫຍັງ? ຍາຍອັນ ຍາຍຫຍັງກໍ ລືມຊື່ລະເດ້ນີ້ ຍາຍໄຫ້ນຳຜົວນັ້ນແໝ. ຮະ? ຍາຍໄທບ້ານນັ້ນ ພົນເມືອງລືມແໝ. ຍາຍທອງຫວດເນາະ. ເຫັນໜ້າເດີ ມັນກໍຈື່ບໍ່ໄດ້ເດ້ ຊິບອກໃຫ້ເດີ. ຍາຍທອງຫວດ ລະຫວ່າງເປັນມົດກັບເປັນປວກ ເຈົ້າຊິເອົາຫຍັງ? ເອົາຫຍັງດີເຮົາ ວ່າຊັ້ນ ຖາມກັນກັບຍາຍລົມ. ເຂົາວ່າເປັນມົດດີກວ່າຢູ່ເດ້ເນາະ ວ່າຊັ້ນ. ຍາຍລົມວ່າ ອຸ້ຍ ເປັນໄສ້ເດືອນຫັ້ນດີ ມັນເຢັນ. ເປັນຈັ່ງໃດລະ ພວກນີ້ພວກມີສະໝອງ ຮູ້ຈັກບໍ່ລະ? ພວກຄິດມາກ. ຍາຍລົມຢາກເປັນນັ້ນ ໄສ້ເດືອນ ເປັນໂຕໃຫຍ່ໆ ຈັ່ງລົງໄປກິນດິນໄດ້ເລິກ ວ່າຊັ້ນ. ໂອ້ ນັ້ນແຫຼະ ພວກມີສະໝອງຫຼາຍ. ຕ້ອງບໍ່ມີສະໝອງຄືຕາສິນ ບໍ່ເອົາຫຍັງຈັກຢ່າງຕົວະ. ນັ້ນແຫຼ້ວ ສ່ວນຍາຍທອງຫວດ ໂອ້ ຂ້ອຍຢາກເປັນມົດ ກໍເປັນມົດດີກວ່າ ວ່າຊັ້ນ. ມີການສະຫຼຸບພ້ອມເດ້ ເບິ່ງ. ໂອ້ຍເນາະ ເມື່ອຍຊື່ໆ ເປັນຕາສູນບໍ່? ແມ່ນບໍ່? ຕາສູນ ຕາສູນເດ້ ມັນບໍ່ທັນເນາະ. ຈັ່ງຊັ້ນແຫຼ້ວ ຍັງຊິຢາກເປັນຢູ່. ຄວາມເປັນນັ້ນແລ້ວແຕ່ເຂົາຊິໃຫ້ຄ່າ ຮູ້ຈັກບໍ່ລະ? ຄືເຮົາມາປະຕິບັດທຳ ເວລາເຂົາວ່າ ໂພ້ນໄປແລ້ວ ພວກນາງຟ້ານາງສະຫວັນ ແມ່ນຄວາມເຂົາຕົວະ ກໍເປັນຊະຕິເນາະ. ກໍເຂົາໃຫ້ຄ່າແນວໃດກໍເປັນ ແລ້ວແຕ່ເຂົາຕົວະ. ແຕ່ຂອງຊິໄປເປັນຫຍັງ? ຄືເຂົາວ່າເຮົາເປັນນັ້ນເປັນນີ້ ໄອ້ສັດນັ້ນນະ ຫັ້ນດີ ຈັ່ງມີຊ່ອຍເລືອກ. ພົມກໍສັດເດ້ ແມ່ນບໍ່ລະ? ເທວະດາກໍສັດເດ້. ພົ້ນອອກຈາກຄວາມເປັນສັດມີປະເພດດຽວ ຄືບໍ່ເປັນຫຍັງເທົ່ານັ້ນເດ້. ຖ້າວ່າໄອ້ເຫ້ຍນີ້ ແມ່ມຶງບັດນີ້ຈຳກັດໃຫ້ກູແລ້ວໂລດ. ໂອ້ຍ ຫາກິນແຕ່ຂີ້ຄັນຄາກເນົ່າຢູ່ຫັ້ນບໍ? ຫາກິນຂອງຕາຍຂອງເນົ່າຢູ່ພໍສ່ຳນີ້ບໍ? ແຕ່ວ່າເປັນເຫ້ຍເນາະ ຊັ້ນຕົວະ ກໍຍອມຮັບໂລດ. ເຮົາຢາກຫົວຕົວະ ເວລາຄົນດ່າ. ນັ້ນແຫຼະ ຜູ້ນັ້ນລະເປັນ ຈັກວ່າລະ ເວລາເຂົາດ່າ ພາບນຶກອາລົມອອກ ໂຕເຂົາວ່າ ຜູ້ເຂົາວ່ານັ້ນເດ້ ຈັກວ່າລະ. ຜູ້ໃດຢາກໄປໃນທາງດີກໍວ່າ ໂອ້ຍ ບັກອະລະຫັນໃຫຍ່ເອີຍ ວ່າຈັ່ງຊີ້. ກໍຂຶ້ນໄປທາງດີຢູ່ເດ້ນັ້ນ. ແຕ່ວ່າບໍ່ແມ່ນວ່າດ້ວຍຄວາມອິດສາລິດສະຫຍາ ຫຼືເວົ້າກໍກະແທກແດກດັນເດ້. ເວົ້າດ້ວຍຄວາມດີ ຈັກວ່າລະ. ໂອ້ຍ ເພິ່ນເປັນອະລະຫັນເດ້ ຈັ່ງຊີ້ ແນ່ ເຈົ້າກໍນ້ອມໄປທາງອະລະຫັນເອງເນາະ. ວ່າຊັ້ນເພິ່ນຊິວ່າໃຫ້ຄິດດີບໍ? ລະອະກຸສົນ ມັນກໍເປັນກຸສົນຕົວນັ້ນນະ. ໂອ້ຍ ພະໂສດາເອີຍ ວ່າຈັ່ງຊີ້ ກໍຢາກໄປ ກໍຂອງກໍໄດ້ເປັນໂສດາໄປນຳແດ່ລະເວີຍເນາະ. ໂອ້ຍ ພວກນາງຟ້ານາງສະຫວັນ ເວົ້າອີ່ຫຼີ ຕາມອອກຈາກຄວາມຮູ້ສຶກຈິງ ອັນນັ້ນແຫຼະ. ຮຽກວ່າ ສັບພະປາປັດສະ ອະກະລະນັງ ກຸສະລະສູປະສຳປະທາ ນີ້ ທຳຈິດໃຫ້ຂາວລອກ ແລ້ວສ້າງກຸສົນໃຫ້ມັນເກີດໃນໃຈເຈົ້າຂອງເອງ. ຄິດແຕ່ແນວດີໆ ກໍເວົ້າອອກແຕ່ແນວດີໆ ອອກຈາກຄວາມຮູ້ສຶກຈິງໆຂອງຕົນ. ພວກເຮົາເວລາໂມໂຫນະ ເຄີຍຮູ້ຈັກບໍ່? ເວລາເຮົາດ່າຄົນ ໂອ້ຍ ໂຄດແມ່ໂຄດພໍ່ເອີຍ ສັນດານໝານີ້ ເນາະ ໂຕເອງກຳລັງເປັນເດ້ນັ້ນ ຕອນນັ້ນ ແມ່ນບໍ່? ເອົ້າ ພຸ້ນໄປຄິດເຖິງໝານະ ໝາຂີ້ຮ້ຽນພ້ອມ ທັງຫິວພ້ອມ ຜູ້ນັ້ນມັນອອກຈາກຄວາມຈິງຂອງຜູ້ນັ້ນເດ້ນັ້ນນະ. ນີ້ໂຕຂອງຈິງເດ້ ມັນຕາຍຕອນນັ້ນ ມັນກໍໄປເປັນອັນນັ້ນເດ້ລະ. ສັດນະລົກເອີຍ ຕາດູນຕາແດງຂຶ້ນ ກັດແຂ້ວກັດຄາງຂຶ້ນເນາະ. ຕອນນັ້ນມັນກຳລັງໄໝ້ໃນນະລົກ ໂຕເອງເດ້ໄໝ້ກ່ອນ ນັ້ນແຫຼະ. ໄປໃຫ້ຄ່າກັບສິ່ງໃດ ໂຕເອງກໍເປັນສິ່ງນັ້ນເດີກ່ອນ. ອອກຈາກຄວາມຈິງໃຈນີ້ ມັນຊິເປັນແບບນັ້ນຈິງໆເດ້. ຄົນເຮົາເວລາໂມໂຫມັນນະ ມັນອອກອີ່ຫຼີນັ້ນແຫຼະ ອອກຈາກຄວາມຈິງ ຄືໂຕເອງເປັນເອງເດ້ ຈັ່ງເວົ້າສິ່ງເຫຼົ່ານັ້ນ ເວົ້າສິ່ງຢາກໃຫ້ຜູ້ອື່ນເປັນ ຄືເຈົ້າຂອງກຳລັງເປັນ ແມ່ນບໍ່? ເອົ້າ ໂອ້ຍ ຈັກຖາມໃຜດອກ ແມ່ນບໍ່? ເອົ້າ ໃຫ້ມຶງແລ່ນຫຼິ້ນແຮນໆ ຍາມບອກໃຫ້ໄປນອນນະເນາະ. ປານນັ້ນວ່າໃຫ້ເລືອດຕົນ ເລືອດຕົນແມ່ມຶງເດ້ ເລີຍບອກພໍ່ກັບແມ່ມຶງເຮັດອອກມາ. ທົນເດີ. ເຂົາເອີ້ນຕົບຫົວແລ້ວຕົບປາກພ້ອມ ບໍ່ລູບຫຼັງເລີຍ ຕົບຫົວຕົບປາກ. ແລະ ຄິດເອົາແຕ່ສິ່ງທີ່ມັນດີໆ ເວົ້າອອກມາຈາກໃຈແຕ່ສິ່ງດີໆ ມັນກໍຄ່ອຍສັ່ງສົມສິ່ງທີ່ມັນເປັນກຸສົນ. ກຸສົນຄືບໍ່ກັງວົນ ຄືບໍ່ເຮົາຮ້ອນ. ໃນຂະນະຄິດກໍບໍ່ກັງວົນເຮົາຮ້ອນ ໃນຂະນະພູດຢູ່ ຫຼືຜ່ານໄປແລ້ວ ທັງອະດີດອະນາຄົດ ບໍ່ກັງວົນ ບໍ່ເຮົາຮ້ອນເດ້. ກ່ອນພູດ ຫຼືວ່າຂະນະທີ່ພູດ ຫຼືຫຼັງທີ່ຈາກພູດໄປແລ້ວນີ້ ມັນບໍ່ໄດ້ໄປກັງວົນເຮົາຮ້ອນອີ່ຫຍັງອີກເດ້. ນີ້ເອີ້ນວ່າສັ່ງສົມອາລົມອັນເປັນກຸສົນ. ກໍຈັ່ງຊັ້ນແຫຼະ ເວລາຊິດ່າຄົນ ໂອ້ຍ ບັກນິບພານເອີຍ ວ່າຈັ່ງຊີ້ໂລດ ມັນຈັ່ງສຸດເນາະ. ບໍ່ຕ້ອງເປັນຫຍັງ ໂອ້ຍ ບັກນິບພານເອີຍໂລດເດີ. ເວົ້າດ່າດຸໆເຂົ້າດຸເຂົ້າ ມັນກໍເອງດອກ ມັນກໍເປັນເອງດອກ. ວ່າຊັ້ນຊິເອີ້ນວ່າສັ່ງສົມສິ່ງທີ່ມັນດີບໍ່ເນາະ ສິ່ງທີ່ມັນບໍ່ເຮົາຮ້ອນກັງວົນບໍ່ເນາະ. ພະພຸດທະເຈົ້າກໍສອນວ່າບໍ່ໃຫ້ຄິດແນວທີ່ເປັນອະກຸສົນເຂົ້າມາ ໃນຄິດເຂົ້າມາ ຄົນເຮົາມັນກໍເປັນໄປຕາມສິ່ງທີ່ຕົວເອງຄິດເດ້. ຄວາມຄິດກັບອາລົມເກີດຂຶ້ນພ້ອມກັນໂລດເດີ ແມ່ນບໍ່ລະ? ຈັ່ງຊັ້ນຕົວະ. ຖ້າຄົນບໍ່ຝຶກແລ້ວ ປຸຖຸຊົນຄົນໜາເປັນແບບນັ້ນຢູ່ແລ້ວ. ມັນກໍເວົ້າຄວາມຈິງທີ່ມັນເປັນອອກມາ. ຄືມັນຄິດຊັງອີ່ນັ້ນອີ່ນີ້ ແລ້ວມັນກໍຊິເອົາຄວາມເຫັນຂອງມັນອອກມາສະແດງເອງ ວ່າເຂົາເປັນຢ່າງນັ້ນ ເຂົາເປັນຢ່າງນີ້ ແມ່ນບໍ່ລະ? ຈິນຕະນາການທີ່ຕົວເອງ ຈິດ ມະໂນ ນຶກພາບ ແມ່ນບໍ່? ວິນຍານຄວາມຮູ້ສຶກບໍ່ ຖ່າຍທອດອອກຈາກຕົວກິ່ງຂອງເຈົ້າຂອງອອກເລີຍເດ້. ໃນຂະນະທີ່ສູນໃນຄົນນັ້ນວືໆໄປນັ້ນ ເອົ້າ ຂອງຫຍ້າອັນແທກຫົວລົ້ມນັອກຟາດພື້ນຕາຍ ໄປເລີຍເດ້ ໄປແບບນັ້ນເລີຍເດ້. ແລ້ວຈັ່ງຊັ້ນແລ້ວ ກໍພະຍາຍາມບອກແຕ່ແນວມັນດີໆເອົາໂລດເນາະ. ໂອ້ຍ ບັກນິບພານເອີຍ ວ່າຈັ່ງຊີ້ໂລດ ເວລາສູນກໍເລີຍ ເວົ້າດູເຂົ້າດູເຂົ້າ ມັນກໍເຊົາເອງດອກ. ມັນບໍ່ຮູ້ວ່າມັນເປັນຮູບຮ່າງໜ້າຕາຈັ່ງໃດ. ບໍ່ໄດ້ຄື ໂອ້ຍ ສັນດານໝາເອີຍ ມັນຍັງໄປຄິດພາບໝາອອກເດ້ເນາະ. ແມ່ນບໍ່? ເອົ້າ ເວລາອັນດ່າອັນຄົນແໝ ໂອ້ຍ ຊາດໝາເອີຍ ມັນມີຮູບໝາຂຶ້ນມາໃນມະໂນພາບເຮົາໂລດເດ້ ແມ່ນບໍ່ຊັ້ນ? ແມ່ນວາທະສິນ ອີ່ຫຼີນັ້ນແຫຼ້ວ. ເວລາເຮົາດ່າໄອ້ຄວາຍຈັ່ງຊີ້ ມັນຕ້ອງເອົາຄວາຍມາທຽບ ມັນເປັນຮູບຄວາຍໃນຈິນຕະນາການມະໂນນຶກຂອງເອງເດ້ ເປັນຈິງໆເດ້ລະ. ໄອ້ຂີ້ຢາກຈັ່ງຊີ້ເນາະ ມັນກໍເປັນໂຕນັ້ນແຫຼ້ວ ຫາກິນຂີ້ຄັນຄາກເນົ່າ ກິນເບິດ ເຫັນວ່າແດກທຸກຢ່າງ ຄຳວ່າເຫ້ຍນີ້ເນາະ ມັນແດກທຸກຢ່າງອີ່ຫຼີເດ້ລະ. ງູມັນກໍກັດກິນ ຊິດຕຸບຕັບຕຸບຕັບ ມັນກໍກິນໂລດ ອຶ່ງມັນກໍກິນ ຂີ້ຄັນຄາກມັນກໍກິນ ອີ່ຫຍັງກໍຊ່າງ ມັນກືນລົງໄປເບິດເດ້ເນາະ. ສັງເກດເບິ່ງດູແລ້ວ ສັດພວກນີ້ກໍເລີຍ ປູມີຈັກຂາ? ຕາຈິນ ປູມີຈັກຂາ? ແປດບໍ? ຂີ້ເຂັບເດ້. ກິ້ງກືເດ້? ເຄີຍນັບບໍ່ ຕັ້ງແຕ່ເກີດມານີ້? ໜ້າຊິເປັນຫຼາຍລ້ານລ້ານຊາດ ບວກລ້ານລ້ານໂກດພ້ອມ ຊິບໍ່ເຄີຍນັບພວກນີ້ເນາະ. ນັບຍາກຢູ່ເດ້ ບໍ່ທຳມະດາເດ້. ເຮົາໄດ້ເອົາແນວນ້ອຍໆມານັບເບິ່ງເດ້ ນັບຮອດນີ້ກໍຕາລາຍພໍຕາ ຂຽນຂີດໄວ້ ນັບເປັນ 10 ເທື່ອເດ້ ເຊື່ອວ່າຊິຜ່ານໂຕໜຶ່ງໂຕໜຶ່ງໄດ້ ແຕ່ວ່າບໍ່ບອກ ມັນຊິເອົາໄປຖຽງກັນເນາະ. ໄປນັບເອົາເອງຕົວະ ຢາກຮູ້ວ່າມັນຈັກຂາກໍເລີຍ. ຂີ້ເຂັບມີຈັກຂາ? ພໍນັບໄດ້ງ່າຍຢູ່ເນາະ ມັນຂ້າງລະ 12 ນັ້ນເດ້ ຕາສິນ ມັນຈັກຂາລະບາດນີ້? ກໍ 24 ຕົວະເນາະ ເອົາໄປຖຽງກັນບາດນີ້. ບໍ່ວ່າຕົວໃຫຍ່ຕົວນ້ອຍຢູ່ຫັ້ນແຫຼະ ແຕ່ວ່າກິ້ງກືນີ້ບໍ່ທໍ່ກັນເດ້ ບໍ່ໄດ້ເປັນຕາຍໂຕເດີ. ຕົວນ້ອຍກໍມີຢ່າງໜຶ່ງ ຕົວໃຫຍ່ກໍມີຢ່າງໜຶ່ງຄືກັນເດ້. ກິ້ງກືຢູ່ນຳເຮົານີ້ໃຫຍ່ເດ້ເນາະ ຖ້າໄດ້ຫຼາຍໆນະ ລວກນະ ແກະອັນນັ້ນອອກ ກໍຄືກຸ້ງນີ້ເດ້ ແລ້ວເຮົາກ້ອຍກິນນະ. ລວກເອົາອັນຫຍັງແຂງໆ ເປືອກມັນອອກນະ. ບ້າ ຢ້ຳກິນຄືແຊບວະ ແຕ່ວ່າມື້ນີ້ກິນອ່ອມເນນກ່ອນເຮົາ ມັນມາໃຫ້ອ່ອມແລ້ວ ເກັບຜັກໄຊມາເດີ ອ່ອມແມງກິນໂລດ ເປັນຕາກິນ ເປັນຕາກິນ ອ່ອມເນນ ມີສອງໂຕ ເອົາໂຕນັ້ນ ກູກໍຊິອ່ອມໃສ່ກັນໂລດບາດນີ້ ຖ້າບໍ່ພໍກໍກຽບເອົາໄກ່ເອົາໝານຳທາງໄປ ມາອ່ອມໃສ່ກັນເນາະ ຕາສິນ ໝາໂຕນັ້ນ ໂອ້ຍ ເວລາລົດຕາສິນໄປ ມັນຕັ້ງເຮັດໃສ່ເດ້ ມັນນອນຢູ່ຂ້າງກາງທາງ ແລ້ວມັນກໍຢຽດຂ້າມຊະກ່ອນເດ້ ກ່ອນຊິຍ່າງໜີ ແລ້ວກໍແນມຕາຕາສິນອີກ ເບ້ຍ ທ້າທາຍຄືຫຍັງ ບອກວ່າ ຢຽບເລັບມັນນີ້ນາ ວ່າ ເພິ່ນຊັ້ນກໍເຮັດມັນໝາແດດດຽວໄວ້ໃຫ້ອີ່ໝາລິກິນ ມັນແຍ່ງກັນກິນຢູ່ກັບບັກຕົ້ນ. ເຮົາສັງເກດທຳມະຊາດ ເຮົາບໍ່ໄດ້ເຊື່ອໃຜ ແມ້ກະທັ່ງສັດ ມັນມີຈັກແຂ້ງ ມັນມີຈັກຂາ ເຮົາກໍຍັງແນມເບິ່ງ. ທຳມະຊາດຂອງສັດ ມັນກໍບອກເຫດການລ່ວງໜ້າໄດ້ຄືກັນເດີ ເໝືອນກັນກັບມົດແດງຄາບໄຂ່ຂຶ້ນຂ້າງບົນ ແມ່ນບໍ່? ຝົນຕົກໂລດເນາະ ມົດແດງທີ່ຄາບໄຂ່ຂຶ້ນຂ້າງບົນ ເຮົາກໍສັງເກດສອງມື້ສາມມື້ເຂົ້າ ຝົນຊິຕົກເປັນແບບນັ້ນແບບນີ້. ຄືປາ ປານ້ຳລຶກໃຕ້ທະເລຂຶ້ນມານັ້ນແຫຼະ ມັນຊິເກີດຫຍັງ ກໍສຸນາມິມັ້ງ ຫຼືແຜ່ນດິນໄຫວມັ້ງ ລັກສະນະນີ້ກໍສັງເກດທຳມະຊາດເອົາ ແຕ່ຂອງເຮົາບໍ່ມີຍານນະ ມີຍານດຽວຕາຫຳນັ້ນແຫຼະ ເປັນຈັ່ງຊັ້ນຕົວະ. ແທັກຊີກໍມີ ຍານໜ້ອຍຍານຫຼາຍ ຖ້າສິນເທົ່າແດ່ກໍຊິຢ້ານຫຼາຍ ຕ້ອງໄປຖາມຮິບໂປ ຢ້ານຫຼາຍບໍ່ຮິບໂປ? ຢາກຫົວ ບໍ່ຍິ້ມໄດ້ອີ່ຫ່ານກໍໄດ້ ຈຶ່ງລຶງ ນັ້ນລະ ຕຸງປຸງຢູ່ ນັ້ນແຫຼະ. ທຳມະທັງຫຼາຍທັງແຫຼທັງມວນ ຄຳວ່າທຳມະນີ້ຄືຄວາມຈິງ ເອົາຄວາມຈິງເດ້ມາເວົ້າ ດຽວນີ້ກໍເລີຍ ບໍ່ມີແນວເວົ້າຫຼິ້ນເດ້ນີ້ ມີແຕ່ເວົ້າຈິງ ເວົ້າຫົວກໍຈິງເດ້ ດ່າຄົນກໍຈິງ ນັ້ນແຫຼະ ຄືເອົາຄວາມຈິງມາເວົ້າ ບໍ່ແມ່ນເວົ້າໃຫ້ເຊື່ອເດ້ ເວົ້າໃຫ້ທຸກຄົນໄປພິສູດ. ຜູ້ໃດຢາກຮູ້ວ່າໃນອັນນະລົກມີກະເທີຍບໍ່ ມີທອມບໍ່ ນັ້ນກໍຕາຍໄປ ລົງໄປເບິ່ງຕິບາດນີ້ ແມ່ນບໍ່ຊັ້ນ? ມັນຊິມີຫຼືບໍ່ມີເນາະ? ທີ່ຈິງບໍ່ຕາຍກໍໄດ້ ຖ້າພວກເຈົ້າຝຶກໄດ້ແລ້ວ ມັນສາມາດເປັນໄດ້ເບິດນັ້ນແຫຼະ. ຢາກຮູ້ວ່າສະຫວັນມັນມີບໍ່? ມີກະເທີຍມີທອມບໍ່? ແລ້ວກໍຕາຍໄປເບິ່ງກໍໄດ້. ກໍໄປພິສູດເອົາຕົວະເນາະ ຕາມທີ່ເຮົາເຫັນມາມັນບໍ່ມີເດ້. ແລ້ວກໍວ່າຊ້າງເອລາວັນເປັນ ວ່າຊິມີຊ້າງໃສໃດ ວ່າຊ້າງອັນເປັນພາຫະນະ ເພິ່ນເອົາໄປລ້ຽງໝ່ອງໃດ ພາຫະນະພະອິນນາ ມັນບໍ່ມີເດ້ລະ. ດຽວກໍວ່າເທບນັ້ນເທບນີ້ຂີ່ມ້າ ໃສເຂົາເອົາໄປລ້ຽງໝ່ອງໃດ ບໍ່ມີເດີ. ພວກວິສະນຸທັງຫຼາຍນັ້ນ ເວລາພະອິນໃຊ້ໄປເຫັນ ໄປເຮັດນີ້ ມັນເປັນນິລະມິດ ມັນບໍ່ແມ່ນມ້າອີ່ຫຼີ ມັນບໍ່ແມ່ນຈິດວິນຍານຂອງມ້າ ຈັກກໍລະ ມັນເປັນນິລະມິດໃຫ້ໄປໂດຍພາຫະນະນັ້ນຊື່ໆ. ມັນເປັນບຸນຍະລິດກໍວ່າ ນັ້ນແຫຼະ ເວລາຄົນທຳບຸນຈຶ່ງບອກວ່າ ແຕ່ລະຄົນ ພວກເຈົ້າຢ່າມາກຳນົດໃຫ້ຂ້ອຍໃຊ້ແໝ ຊ່ອຍຄ່ານ້ຳຄ່າໄຟອາຈານກ່ອນ ບໍ່ຕ້ອງຊ່ອຍດອກ. ທານມັນຂາດມືໂລດເນາະ ທານຊື່ໆນີ້ແໝ ບໍ່ຕ້ອງໄປຫວັງຫຍັງ ບໍ່ຕ້ອງຊ່ອຍເພິ່ນ. ເຂົາຖາມວ່າ ອາຈານຢາກໄດ້ຫຍັງບໍ່? ບໍ່ ບໍ່ຢາກໄດ້ຫຍັງຈັກຢ່າງ ເຂົາເລີຍບໍ່ຈັກແນວຊິເອົາໃຫ້. ແຕ່ຍາຍຈ້ອຍກໍ ໂອ້ຍ ໜ້າຊິວ່າເອົາອັນນັ້ນແດ່ໂລດເດ້ເນາະ. ນັ້ນແຫຼະ ຜູ້ນັ້ນແຫຼະຢາກໄດ້. ເອົາ ເຂົາຖາມອີ່ຫຼີເດ້ລະ ວ່າສອງມື້ກໍເລີຍ ຢ່າງເຊັ່ນ ບໍ່ຢາກໄດ້ຫຍັງຈັກຢ່າງ ພວກເຈົ້າຢາກໄດ້ຫຍັງ ພວກເຈົ້າເຮັດເອົານີ້ ເຂົາຊິເຂົ້າໃຈຄວາມໝາຍບໍ່ເດີ? ບໍ່ຢາກໄດ້ຫຍັງ. ຖ້າມັນມີມາ ເຮົາກໍເຮັດປະໂຫຍດທາງອື່ນໄປຕົວະ ໃຜຊິເຂົ້າໃຈວ່າເປັນປະໂຫຍດຫຼືບໍ່ເປັນກໍຊ່າງເດ້ ບາງຫັ້ນ ເຮັດໄປຊື່ໆນັ້ນແຫຼະ. ຄືຈັ່ງເຮົາເຮັດຖະໜົນຫົນທາງ ເອົານັ້ນເອົານີ້ໃຫ້ຄົນຈັ່ງຊີ້ນະ ເປັນປະໂຫຍດຫຼືບໍ່ເປັນປະໂຫຍດ ແລ້ວແຕ່ຜູ້ໃດຊິໃຫ້ຄ່າມັນເດ້. ເຮົາບໍ່ສົນເດ້ ເຮົາເຮັດໄປຊື່ໆ ທຳເສີຍໆ ເຂົ້າໃຈບໍ່ລະ? ພວກໃຫ້ທານກໍຄືກັນ ຢ່າມາກຳນົດກົດເກນວ່າ ອັນນີ້ຄ່ານ້ຳຄ່າໄຟ ຊື້ສັງກະສີ ຄ່າສັງກະສີ ຄ່າກະເບື້ອງ ບໍ່ຕ້ອງ ເຮັດມາໂລດ. ບໍ່ຕ້ອງມາກຳນົດເພິ່ນໃຊ້ດອກ ເພິ່ນໃຊ້ເອງເປັນຢູ່. ອັນຊ່ອຍຄ່ານ້ຳມັນກໍບໍ່ຕ້ອງ ຮູ້ຈັກບໍ່ລະ? ພວກເຈົ້າກໍຊິໄດ້ແຕ່ຍານພາຫະນະໄປສະດວກຢູ່ ແຕ່ຢ່າງອື່ນອາດຈະບໍ່ມີນະ. ກໍເລີຍວ່າ ທານທັງເບິດບໍ່ຕ້ອງໄປຫວັງສິ່ງໃດຕອບແທນ ແລ້ວກໍບໍ່ຕ້ອງໄປກຳນົດວ່າເພື່ອນັ້ນເພື່ອນີ້. ຖ້າສັ່ງສົມມັນຫຼາຍແລ້ວ ມັນເກີດກາຍເປັນບຸນຍະລິດ. ຢາກໄດ້ລອງເທົ້າກໍໄດ້ລອງເທົ້າ ຢາກໄດ້ລົດກໍໄດ້ລົດ ຢາກໄດ້ຂອງປະດັບປະດາ ທອງຄຳຝັງເພັດກໍໄດ້. ນັ້ນແຫຼະ ສະສົມໄປ ເມື່ອມັນມາກແລ້ວ ມັນກໍເປັນໄປໄດ້ທັງເບິດ. ເປັນຕາມອຳນາດໃຈທີ່ເຮົາຢາກໃຫ້ມັນເປັນ ຫຼື ລາຊະລົດຕ່າງໆ ຈັ່ງຊີ້ ຍານພາຫະນະຕ່າງໆ ຄືເຂົາຄິດໃຫ້ມັນເປັນມ້າກໍເປັນ. ທີ່ຈິງມັນບໍ່ມີມ້າອີ່ຫຼີ. ອັນລົດຕ່າງໆ ຕາມສະຫວັນ ມັນກໍບໍ່ແມ່ນລົດອີ່ຫຼີ ຈັກວ່າ ມັນເປັນນິລະມິດ ສຳເລັດລິດທາງໃຈພວກນີ້ ຟຶບ ກໍໄປໂລດ ໄປຕາມພາຫະນະນັ້ນ. ໂລກມັນນິຍົມຊົມຊອບວ່າແບບນີ້ ກໍໄປຕາມໂລກມັນ ເຂົ້າໃຈບໍ່ລະ? ເປັນຈັ່ງຊີ້ເດ້. ຄືໝູ່ອັນ ພວກຫຍັງລະ ພວກວິສະນຸກົມ ລືມທະນູ ລືມຈັກ ລືມດາບ ເຂົາກໍບໍ່ໄດ້ໄປຟັນໃຜດອກ ແຕ່ວ່າເຂົາຖືມັນເປັນນັ້ນຊື່ໆ. ລັກສະນະນັ້ນແຫຼະ ລືມດາບຕອນນັ້ນເດ້ ລືມພະຂັນ. ເຮົາບໍ່ເວົ້າມັນເປັນຕານັ້ນນີ້ຊື່ໆດອກ ວ່າດາບຕີມີດຕີພ້າ ລືມມີດລືມພ້າ ລືມທະນູ ຈັ່ງຊີ້ແໝ ຈະໄປຍິງໃຜ? ຂະໜາດພະພຸດທະເຈົ້າຖືກໝູ່ມານມາຫຸ້ມລ້ອມແລ້ວ ກໍຍັງພາກັນລືມໜີເບິດຢ້ານຫຼາຍເນາະ. ຈັ່ງຊັ້ນແລ້ວ ເຂົ້າໃຈບໍ່ ເຖົ້າຂີ້ຮ້າຍ? ແນ່ ກໍຊິຖືໄປຫຍັງ ຖ້າບໍ່ສູງໃຫ້ເພິ່ນແໝ ເນາະ. ຈັ່ງຊັ້ນນັ້ນແຫຼ້ວ ເວົ້າເລື່ອງນີ້ມາສູນຂຶ້ນອີກໂລດ ສູນອີ່ຫຼີເດ້ ຖ້າເວົ້ານັ້ນ. ທຳການອາລັກຂາ ອັນພະສາສະດາຜູ້ເປັນມະຫາບຸລຸດວ່າຊັ້ນ ແຫ່ແຫນກັນໄປ ເພື່ອໄມ່ໃຫ້ມີສັດຕູ ຫຼືວ່າສັດທັງຫຼາຍໄມ່ໄດ້ຂ້ອງແວະ ບໍ່ໄດ້ມີການທຳສຽງອຶກທຶກຄຶກໂຄມ ເພື່ອໃຫ້ເກີດອັນຕະລາຍແດ່ພະອົງວ່າຊັ້ນ. ບາດມານ ອັນ ກັບໝູ່ເສນາມານມາ ຫູລູບໄປ ລືມດາບ ລືມທະນູ ລືມໝາກຈົກ ລືມຄາດ ລືມສຽມ ລືມກ່ຽວ. ໂອ້ຍ ໄປຜູ້ສູນຈັ່ງໃດ ສູນເທົ່າດຽວນີ້ແຫຼະ. ກໍເລີຍວ່າບໍ່ຈຳເປັນຕ້ອງອາໄສໃຜດອກເດີເຮົາ. ພະພຸດທະເຈົ້າບໍ່ເຄີຍຂໍຮ້ອງອ້ອນວອນໃຫ້ຜູ້ໃດຊ່ອຍເດີ. ຄືຈັ່ງເພິ່ນເວົ້າ ອາຍັນຕຸ ພົນໂຕ ອິດຖະທານະນີ້ ສີລາເນກະຂະມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານະ ເມດຕານີ້ ອຸເບກຂາ ອາຍຸທາຍະໂວ ຄັນຫະທະ ອາວຸທານີຕຸ ນີ້. ເມື່ອພະສາສະດາເຖິງເວລາການຄັບຂັນ ທີ່ຈະໄປຮຽກຮ້ອງໃຫ້ບຸກຄົນຜູ້ໃດຜູ້ໜຶ່ງເຂົ້າມາຊ່ວຍເຫຼືອຕົນເອງ ໄມ່ມີ. ຍ່ອມນຶກເຖິງບາລະມີທີ່ຕົວເອງສັ່ງສົມມາ ເປັນອາວຸດ. ເຂົ້າໃຈບໍ່ລະ? ອາວຸດຂອງພຸດທະເຈົ້າທີ່ເພິ່ນໃຊ້ຊຸມື້ ເມດຕາ ກະລຸນາ ມຸທິຕາ ອຸເບກຂາຕ່າງຫາກ ນີ້ຕ່າງຫາກນະ. ເພິ່ນນຶກເຖິງສິ່ງທີ່ເພິ່ນກະທຳມາໂດຍສັດຈະ ເອີ້ນວ່າສັດຈະຍາທິຖານກໍວ່າ ສັດຈະບາລະມີກໍວ່າ ຄືນົກຂຸມຫັ້ນແຫຼະ ໄຟໄໝ້ປ່າມາ ປີກທັງສອງຂອງຂ້າພະເຈົ້າກໍມີຢູ່ນີ້ແໝ ມານດາ ແລະ ບິດາກໍມີຢູ່ນີ້ແໝ ແຕ່ບິນໜີໄປແລ້ວ ປີກທັງສອງກໍມີຢູ່ ຂາກໍມີຢູ່ ແຕ່ວ່າຍັງເດີນໄມ່ໄດ້. ໄຟເຈົ້າເອີຍ ຄຳວ່າຄວາມຕາຍ ຂ້າພະເຈົ້າກໍກົວຢູ່ ແມ່ນບໍ່ລະ? ຂໍທ່ານຈົ່ງດັບລົງດ້ວຍເຖີດ ນີ້ແໝ ນີ້ແໝ ເພິ່ນເວົ້າ ບໍ່ແມ່ນຄາຖາອີ່ຫຍັງເດ້ ເວົ້າຄວາມຈິງເດ້. ບາງຊາດເກີດເປັນປາຊ່ອນປາຄໍ່ ອະທິຖານໃຫ້ຝົນຕົກ ແມ່ນບໍ່ລະ? ອອກຈາກເບົ້າມາ ພວກນົກກະລຸມຕ່າງໆ ຫຼືແຮ້ງກາຕ່າງໆ ຈິກກິນໝູ່ບໍລິວານອັນເປັນປາ ຕົວເອງລົງໄປຈຳສິນ ຈັກບໍ່ນີ້ ເຂົ້າເບົ້າ ປາຄໍ່ເຂົ້າເບົ້າ ຜຸດອອກມາແລ້ວ ເຫັນໝູ່ພວກບໍລິວານຖືກນົກກະລຸມ ນົກແຂກເຕົ້າ ນົກຫຍັງຕ່າງໆ ຕະຫຼອດທັງອິນຊີ ເຈັກກິນຕົວເອງ ພວກປູ ພວກກຸ້ງ ພວກຫອຍ ຖືກກິນ ຖືກກິນ ເລີຍຕັ້ງສັດຈະ ເຫັນບໍ່ນີ້? ຂຶ້ນຊື່ວ່າຄວາມອົດຢາກແຫ້ງແລ້ງກໍບໍ່ມີຜູ້ໃດຕ້ອງການ ຂຶ້ນຊື່ວ່າຄວາມຕາຍ ສັດທັງຫຼາຍຍ່ອມມີຄວາມຫວາດກົວເປັນທຳມະດາ. ດ້ວຍສັດຈະບາລະມີທີ່ຂ້າພະເຈົ້າໄດ້ທຳການຮັກສາສິນນີ້ ຂໍຝົນຈົ່ງຕົກລົງມາດ້ວຍເຖີດ. ນີ້ແໝ ສ່ຳນີ້ໜຶ່ງເດ້ ທີ່ວ່າຄາຖາປາຄໍ່ປາເຄີອີ່ຫຍັງນັ້ນນະ ບໍ່ແມ່ນເອົານາງແມວໄປ ເອົານາງແມວໄປແຫ່ເດ້ ສາດນ້ຳຢູ່ໃສວ່າຊັ້ນ ຈັ່ງວ່າມັນຕາຍ. ແລ້ວກໍທ່ອງຄາຖາອັນປາຄໍ່ ຄາຖາຂໍຝົນ ເພິ່ນບໍ່ໄດ້ຂໍຫຍັງເດ້ ເພິ່ນໃຊ້ສັດຈະເດ້. ເພິ່ນລົງໄປບຳເພັນໂດຍການຮັກສາສິນ ຄືເຮົາ ຄືພາສາເຮົາວ່າ ກົບຈຳສິນມັ້ງ ມັນເຂົ້າເບົ້າເນາະ ປາຈຳສິນມັ້ງ ຈັ່ງຊີ້ນະ ແບບນັ້ນແຫຼະ. ຖືສິນມາແລ້ວ ເພິ່ນເລີຍໃຊ້ສັດຈະນີ້ ໂດຍອຳນາດສິນຂອງເພິ່ນເອງ. ແລະ ຊາດນີ້ເພິ່ນກໍໄດ້ໃຊ້ຢູ່ເດ້ ເມືອງເວສາລີມັນເກີດຄວາມແຫ້ງແລ້ງ ໝ່ອງຫັ້ນລະ ໝ່ອງເພິ່ນເຄີຍເກີດເປັນປາຄໍ່ ແຫ້ງແລ້ງອົດຢາກ ເຖິງຂັ້ນວ່າໄດ້ກິນຕົ້ມເຂົ້າອັນເປັນອາຫານມ້າ ຈັກບໍ່ລະ? ພະອານົນເປັນຜູ້ຕົ້ມໃຫ້ ບໍ່ໄດ້ມີມ້າດອກຕອນນັ້ນ ແຕ່ວ່າມັນຄື ມັນເປັນເຂົ້າສຳລັບຕົ້ມໃຫ້ມ້າ. ດຽວມັນຊິວ່າເຫຼັ້ມໄຫນອີກ. ເຂົ້າສຳລັບຕົ້ມໃຫ້ມ້າ ເຂົາອົດຢາກ ເຂົາບໍ່ມີເຂົ້າທານແລ້ວ ເຂົາເລີຍເອົາເຂົ້າອາຫານທີ່ເປັນຂອງມ້ານີ້ ອັນເປັນເຂົ້າດິບໆນີ້ ຖວາຍແດ່ພະອານົນ. ພະອານົນກໍມາໄວ້ແຕ່ຕົ້ມໃຫ້ພຸດທະເຈົ້າ. ອັນນີ້ກໍບໍ່ແມ່ນວ່າເພິ່ນອົດຢາກດ້ວຍອາຫານດອກ ແຕ່ວ່າເພິ່ນຊິໄປໃຊ້ສັດຈະເພື່ອໃຫ້ເກີດຝົນຕົກເປັນປົກກະຕິ. ເພິ່ນກໍບໍ່ໄດ້ອາບນ້ຳເດ້ ຫຼືວ່າເພິ່ນອາບນ້ຳຊຸມື້ເດ້ ບໍ່ໄດ້ອາບນ້ຳຊຸມື້ເດ້ ອາບມັ້ງບໍ່ອາບມັ້ງເດ້. ຈັ່ງຊັ້ນແຫຼ້ວ ເມື່ອນັ້ນເພິ່ນເບິ່ງແລ້ວ ເມື່ອເຖິງເວລາແລ້ວ ກຳທັງຫຼາຍເຫຼົ່ານີ້ພົ້ນອອກໄປແລ້ວ ແກ່ເມືອງໄວສາລີນີ້ ເຫັນບໍ່ລະ? ບອກອານົນເອົາຜ້າອາບນ້ຳມາເດມື. ພະອານົນວ່າຊິໄປອາບນ້ຳໝ່ອງໃດ? ເພິ່ນຢືນຢູ່ໃນຊານນ້ຳ ໃນບຶງແຫ່ງນັ້ນ ແຕ່ວ່າແຫ້ງໂຄໂລ ຈັກວ່າລະ ເຂົ້າໃຈຄຳວ່າແຫ້ງໂຄໂລບໍ່? ແຫ້ງຄັກ ແກ່ນຂໍຫຼໍ ອານົນ ເຮົາພາອາບນ້ຳມາ ເຮົາຕະຖາຄົດຈະອາບນ້ຳ ເຫັນບໍ່ນີ້? ອານົນ ເຮົາພາວ່າຕັ້ງສາມເທື່ອພຸ້ນ ກໍຈຳໃຈໄດ້ເອົາມາໃຫ້ຕົວະ ກໍຢືນຢູ່ໝ່ອງຫັ້ນ ມັນບໍ່ມີນ້ຳເວີຍ. ທ່ານພໍແຕ່ລະພາປ່ຽນຜ້າອາບນ້ຳຝົນເທົ່ານັ້ນລະ ຝົນເທລົງມາເລີຍ ເຫັນບໍ່ລະ? ນ້ຳຂຶ້ນເຕັມນອງພຸ້ນ ໝ່ອງທີ່ພະອົງລົງໄປນັ້ນ ໃສຕິ່ງລິ່ງຂຶ້ນມາເລີຍ ມັນກໍຈະອາບນ້ຳ. ຫຼັງຈາກນັ້ນມາກໍບໍ່ແຫ້ງແລ້ງ ແນ່ ເພິ່ນ ຖ້າມັນເກີດຄວາມອຸດົມສົມບູນ ເພິ່ນກໍຍ້າຍໜີໄປໝ່ອງໃໝ່ເດ້ລະ. ແລະ ທີ່ຈິງນະ ເພິ່ນໃຊ້ສັດຈະກິລິຍາ ອາໄສອະດີດຕະຊາດນັ້ນທີ່ເຄີຍເກີດເປັນປາ ຈັກບໍ່ລະ ປາຊ່ອນນັ້ນນະ. ເພິ່ນກໍອາໄສນຶກຂອງເກົ່າເພິ່ນເອງແຫຼະ ລາວເຄີຍຊ່ວຍເຫຼືອສັບພະສັດທັງຫຼາຍ ທີ່ອາໄສຢູ່ໃນບຶງແຫ່ງນີ້ ແມ້ການຄັ້ງໜຶ່ງ ແມ້ເນີນນານການມາແລ້ວນັບອະສົງໄຂ ເຮົາຕະຖາຄົດກໍໄດ້ເຄີຍທຳໃຫ້ທີ່ນີ້ເກີດຄວາມອຸດົມສົມບູນຂຶ້ນມາແລ້ວ ດ້ວຍສັດຈະວາຈານີ້ ແມ້ຄັ້ງນີ້ກໍຈົ່ງເປັນເຊັ່ນນັ້ນ. ເນ່ຍ ເປັນຈັ່ງຊັ້ນເດ້. ຝົນຕົກເທລົງມາວ່າຊັ້ນ ກໍຈັ່ງຊັ້ນ ບໍ່ໄດ້ມີຄາຖາແບບເສກເອົາເດ້ ບໍ່ແມ່ນແບບສັກສິດແບບນັ້ນເດ້. ນັ້ນແຫຼະ ເວົ້າໃຫ້ຟັງຫຼາຍໆເລື່ອງມື້ນີ້ ເວົ້າແນວແປກໆ ຈັ່ງຊັ້ນແຫຼະ ກໍແປກຕົວະ ຜູ້ບໍ່ຈັກຫຍັງແໝເນາະ. ເຮົານີ້ບໍ່ແມ່ນມີຫຍັງແປກ ບໍ່ມີແນວແປກ ບໍ່ມີແນວພິດສະດານ ບໍ່ມີຫຍັງ ຊື່ໆຢູ່ ບໍ່ມີຫຍັງເລີດປະເສີດຫຍັງຈັກຢ່າງດອກ. ບໍ່ມີຫຍັງຊິເຮົາເຂົ້າໄປຖືເອົາໄດ້ດອກນະ. ສ່ວນຄົນຟັງກໍຟັງໄປ ສະໜຸກສະໜານໄປນັ້ນແຫຼະເນາະ. ຈັ່ງຊັ້ນແຫຼະ ໄປຫາສຶກສາເອົາເດີບາດນີ້ ຄູບາຢູ່ໃນເຫຼັ້ມໃດ ຢູ່ໃນອະພິທຳ 7 ນະ ໜັງສືເຫຼັ້ມນ້ອຍໆດອກ ປົກສີນ້ຳເງິນ ນັ້ນແຫຼະ. ດຽວເຂົາເຊົາເຮັດມາຂາຍລະມັ້ງ ຫຼືມີຢູ່ກໍບໍ່ຮູ້ ຊຸມື້ນີ້ຈັກເຂົາຊິເຮັດແບບໃດແລ້ວເນາະ. ອາດຊິມີຢູ່ ແຕ່ວ່າຂອງເຮົາມັນຖືຂອງເກົ່າມາ ເວລາລືມກໍເອົາມາເປີດອ່ານຢູ່ ຊື້ຢູ່ຄັງນານາທຳພຸ້ນ ແຕ່ສະໄໝ ພ.ສ. 2528 ຍັງຢູ່ເທົ່າດຽວນີ້ເດ້. ບາຍແຮງກໍບໍ່ໄດ້ ມັນຊິຂາດ ມັນຊິເປື່ອຍ. ພິມ ພ.ສ. 2400 ຈະແລ້ວ 70 ເທົ່າໃດລະ ລືມແລ້ວ. ນັ້ນແຫຼ້ວ ລົງພິມອີ່ຫຍັງລະ ຫົວເຊັງເຮັງຫຍັງລະ ນັ້ນແຫຼະ. ຖ້າຈະເຂົ້າໃຈອີກຢ່າງໜຶ່ງ ແນະນຳໜັງສືກໍຄືມົງຄົນ 38 ແຕ່ສະບັບພະວັດອັນເກຕຸມມະວະດີນັ້ນນະ ເຂົາເຈົ້າບໍ່ພິມແຫຼະ. ຊຸມື້ນີ້ແປໄປທົ່ວທີບທົ່ວແດນ ເອົາຄວາມເຫັນເຈົ້າຂອງແຊກໃສ່ຫຼາຍໂພດ. ອັນມົງຄົນ 38 ບໍ່ວ່າຊິເຫຼັ້ມຂຽວ ບໍ່ວ່າຊິເຫຼັ້ມແດງທີ່ເຂົາແປມາ ສຳນວນໂວຫານກໍເປັນຂອງຜູ້ນັ້ນ ບໍ່ໄດ້ເປັນຕາມຕົ້ນສະບັບຂອງພະມົງຄົນພຸ້ນ ມັນຈັ່ງຖືກຕ້ອງ ມັນຈັ່ງໄດ້ຍິນໄດ້ຟັງມາຈາກພະໂອດໂລດ ຫຼືວ່າຕາມຄວາມເປັນຈິງຢ່າງໜຶ່ງທີ່ແຊກຊ້ອນ ກໍເອົາຄວາມຈິງແຊກ. ນັ້ນແຫຼະ ຂອງພະມົງຄົນທິປະນີ ເອີ້ນວ່າມົງຄົນທິປະນີ ນັ້ນແຫຼະ ສະບັບນັ້ນ. ຖ້າເຮົາສຶກສາລອບໄດ້ ບາງຫັ້ນໄດ້ຮອດນິບພານພຸ້ນ ແມ່ນບໍ່ລະ? ໂອ້ຍ ແມ່ນບໍ່ລະ ກັບໃຜບຸ? ຮູ້ຈັກບໍ່ ມົງຄົນທິປະນີ? ຈັກຊິມຶງຮູ້ຈັກບໍ່? ແມ່ງບາດ ກວາດມີຄວາມຮູ້ກວ່າໝູ່ຕັ້ງແທ້ ປຶກກວ່າໝູ່ອີກ ສຸຕາສິນກໍບໍ່ໄດ້ ບໍ່ຮູ້ຈັກຫຍັງຈັກຢ່າງ ສຸຕາສິນກໍບໍ່ໄດ້. ແລະ ຖ້າເວົ້າເລື່ອງສຶກສາ ອ່ານທຸກສະບັບໂລດ ເຖິງມັນຊິຂຽນຊ້ຳໆກັນກໍຊ່າງ ມັນໄດ້ມີແປກແຫວກແນວອອກໄປຢູ່. ແລະ ທີ່ມານອກພະໄຕປິດົກກໍມີອີກຢູ່ເດີ ໜັງສືບາງຢ່າງມີນອກໄຕປິດົກກໍມີ. ເໝືອນກັບວ່າການບັນທຶກເຫດການໃນເມືອງນັ້ນໆ ໃນຊົນນະບົດນັ້ນໆ ຫຼືທ້ອງຖິ່ນນັ້ນໆ ສຶກສາໃຫ້ມັນເບິດໂລດ. ອີ່ຫຍັງກໍດີ ສຶກສາໄປຈັ່ງຊັ້ນແຫຼະ ເພາະມັນເປັນເຄື່ອງຢູ່ ດີກວ່າຄິດຈະໄປຂ້າຄົນຕົວະເນາະ ແມ່ນບໍ່ຊັ້ນ? ດີກວ່າ ອຸ້ຍ ຊັງຜູ້ນັ້ນຊັງຜູ້ນີ້ ດຽວກໍຫ່ວງນັ້ນຫ່ວງນີ້ອີກ. ແນ່ ຖ້າສຶກສາໂດຍທຳມະນະ ເອົານະ ໃຈມັນມີເຄື່ອງຢູ່ແລ້ວ ແລະ ຄົນທີ່ສຶກສາທຳມະໄດ້ປຽບເດ້. ເວລາຊິຕາຍມັນບໍ່ມີທີ່ເພິ່ງໃດແລ້ວ ກໍເອົາສິ່ງທີ່ຕົວເອງຈົດຈຳນະ ຂຶ້ນມາພິຈາລະນາແລ້ວ ດີບໍ່ດີໄດ້ອະລະຫັນ ຈັກບໍ່ລະ? ຄົນຟັງທຳກ່ອນຕາຍນີ້ ຫ້ວຍ ເຮົາກໍຊິຟັງກ່ອນຕາຍເຮັດຫຍັງ? ບາດຊິຕາຍເຮັດຫຍັງເນາະ? ເຮົາກໍຟັງແຕ່ດຽວນີ້ແຫຼະເວີຍ. ຊົງຊານໄປພ້ອມ ຟັງທຳໄປພ້ອມ ບາດຊິຕາຍມາ ມັນທັງແລ່ນເຂົ້າໄປເອງຂອງມັນດອກ. ຢ່າລືມວ່າທຸກຄົນສາມາດເຂົ້ານິບພານໄດ້ຊາດນີ້ເບິດ. ເວັ້ນໄວ້ແຕ່ອະນັນຕະລິຍະກຳເດີ ແຕ່ທັງນັ້ນແຫຼະ ອັນເລື່ອງອັນໃດທີ່ມັນເລົ້າຮ້ອນກັງວົນ ຈະໄປຄິດມາຫາສະແຕກຫຍັງເນາະ. ອັນນັ້ນອັນນີ້ຊິໄປຄິດຫາມັນເຮັດຫຍັງ? ຫາເຄື່ອງຢູ່ຊົງຊານໃຫ້ມັນຢູ່ ໃຫ້ມັນເປັນ ແຕ່ຈະໜີອອກຈາກຖານ. ອ່ານໜັງສືແດ່ ຟັງເພິ່ນເທດແດ່ ອັນນີ້ແດ່ ສະຫຼັບໄປສະຫຼັບມາຕົວະ. ໄດ້ປຽບນະ ຄືເອົານີ້ມັນເໝາະກັບຊາວບ້ານ ທຸກໆຄົນທີ່ຍັງມີຄອບຄົວຢູ່ ຫຼືທຳງານຢູ່ນີ້ນະ. ຊົງຊານໝັ້ງ ເອົາຊົງຊານໝັ້ງ ຟັງໄປໝັ້ງ ບາດຊິຕາຍມາ ເມື່ອມັນຈິດມັນຕັ້ງໝັ້ນອີກແລ້ວ ມັນກໍພິຈາລະນາເອງ. ເມື່ອມັນພິຈາລະນາເອງ ເວລາໃຈຂາດ ມັນໄດ້ຕອນໃຈຂາດກໍມີ ເຂົ້າໃຈບໍ່ລະ? ໂອ້ຍ ເຂົ້າໃຈບໍ່ລະ? ຈັກຖາມໃຜ? ເອົາ ສະມາທານ.